ܨܠܝܕܢ ܕܘ YouTube ܡܐ ܟܠ ܡܕܐ ܒܚܝܐ، ܫܠܘܡܐ ܥܠܝܟܘܢ ܚܙܘܝܐ ܪܚܝܡܐ، ܐܢܐ ܐܫܡܝ ܢܝܢܘܐ ܚܕܘܕܘ ܟܘܠܝ. ܐܘ ܐܘܪܚܐ ܕܝ ܬܚܪܙܬܝܕܝ ܐܕܝܘܡܐ، ܦܪܨܘܦܐ ܟܡܬܝܩܢܢܐ ܓܠܒܐ ܡܢܝܟܘܢ ܡܩܪܝܘܐ ܟܘܕܥܝܬܘ ܠܗ ܘܟܡܬܥܩܒܝܬܘ ܠܗ، ܕܟܬܝܘ ܗܝܐ ܐܘ ܡܬܠܢܐ ܕܘ ܥܡܝܕܢ ܩܘ ܝܘܡܐ ܒܘ ܦܪܠܡܢܬܐ ܕܬܘܪܟܝܐ، ܓܘܪܓ ܐܪܝܘܝܘ. ܡܝܩܪܐ ܓܘܪܓ، ܫܠܘܡܐ ܐܥܠܘܟ ܘܒܫܝܢܐ ܒܫܠܘܡܐ ܐܬܬ ܠܘ ܟܢܠܝܕܢ ܕܘ YouTube ܠܟܠ ܡܕܐ ܒܚܝܐ، ܘܟܡܠܘܟ ܬܘܕܝ ܣܓܝ ܕܡܩܒܠܘܟ ܐܝ ܙܡܝܢܘܬܝܕܢ ܘܕܡܫܬܘܬܦܠܘܟ ܠܝ ܬܚܪܙܬܐ. ܬܘܕܝ ܐܠܟܘܣܬܐ ܘܟܛܠܒܠܘܟܘ ܟܫܝܪܘܬܐ ܒܘ ܩܢܠܬܟܘ. ܘܡܬܝܩܢܐ ܩܢܠܕܟ ܡܦܪܓ ܝܘ، ܢܩܘܬܢ ܣܬܐ ܡܦܪܓ ܠܝ ܥܠ ܬܚܪܙܝܘܬܐ ܡܕܬܟܘ، ܘܦܨܝܚܘܝܐ ܢܐ ܕܚܕܪܢ ܥܡܝܟܘ ܒܘ ܩܢܠܢܐ. ܬܘܕܝ ܣܓܝ، ܐܚܢܢ ܣܬܐ ܦܨܝܚܘܝܐ ܝܢܐ ܓܠܒܐ، ܟܡܬܝܩܢܢܐ ܬܚܪܙܬܐ ܓܕ ܗܘܝܐ ܓܠܒܐ ܛܒܬܐ، ܓܕ ܚܝܪܘܟ ܕܡܝܐ ܩܠܘܥܐ ܐܥܡܝܢܐ، ܗܘܟܐ ܣܬܐ ܟܘܒܥܝܢܐ، ܘܚܙܘܝܐ ܪܚܝܡܐ ܗܬܘ ܣܬܐ ܢܦܘܫܘ ܐܥܡܝܢܐ، ܦܪܓܘ ܐܝ ܬܚܪܙܬܐ ܘܫܡܥܘ ܠܗ، ܟܡܬܝܩܢܢܐ ܓܕ ܗܘܝܐ ܬܚܪܙܬܐ ܡܢܦܥܢܝܬܐ ܠܟܠܝܢܐ. ܟܬܠܝ ܫܘܐܠܐ ܓܠܒܐ ܠܘ ܡܝܩܪܐ ܓܘܪܓ، ܒܣ ܟܬ ܛܠܒܢܐ ܡܢܗ ܣܬܢܐ ܕܣܘܝܡ ܠܢ ܐܘ ܢܘܚܠܐ ܕܝ ܫܢܬܐ ܕ2023، ܘܡܢ ܟܢܛܪ ܡܝ ܫܢܬܐ ܕ2024، ܡܢ ܟܝܒܐ ܕܗܘܐ ܘܡܢ ܓܕܘܬܐ، ܓܠܒܐ ܡܕܐ ܐܘܠܨܘܝܐ ܝܘ. ܟܕ ܡܫܪܝܢܐ ܒܘ ܫܘܐܠܐ ܩܡܘܝܐ، ܡܝܩܪܐ ܓܘܪܓ، ܬܘܒܬ ܠܢ ܟܪܝܘܝܬ ܡܘܕܥܢܘܬܐ ܥܠ ܪܘܚܘܟ، ܡܢ ܗܬ، ܡܐܝܟܐ ܗܬ، ܐܝ ܕܪܒܐ ܗܘܬ ܩܘ ܝܘܡܐ ܒܘ ܦܪܠܡܢܬܐ، ܐܝ ܕܪܒܐ ܡܛܬ ܠܘ ܕܪܓܢܐ، ܟܡܬܡܬܠܬ ܒܠܚܘܕܐ ܚܕ ܦܠܩܐ ܕܘ ܥܡܝܕܢ، ܡܝ ܚܨܪܐ ܕܐܢ ܢܫܡܢ̈ܐ ܟܩܨܕܢܐ، ܐܘ ܣܬܢܐ ܦܪܨܘܦܐ ܚܐܪܐ ܗܬ ܘܟܡܬܡܬܠܬ ܕܘ ܥܡܐ ܣܘܪܝܝܐ ܟܠܗ. ܦܩܘܕ. ܬܘܕܝ ܓܠܒܐ، ܒܩܡܝܬܐ ܟܡܩܕܡܢܐ ܫܠܡܐ ܘܐܝܩܪܐ ܠܡܦܪܓܢܝܕܢ ܟܠܗ ܘܠܘ ܥܡܝܕܢ ܓܘܢܘܝܬ ܕܟܬܝܘ ܒܘ ܐܬܪܐ ܘܠܪܘܐ ܠܡܘ ܐܬܪܐ. ܐܢܐ ܡܘܠܕܢܐ ܒܝ ܫܢܬܐ ܕ1958 ܒܩܪܝܬܐ ܕܐܪܒܐ ܕܟܬܝܘ ܚܕܐ ܡܩܪܝܘܬܐ ܕܘ ܛܘܪܐ ܕܝܙܠܐ. ܐܝ ܡܕܪܫܬܐ ܫܪܘܝܬܐ ܩܪܝܘܠܝ ܒܩܪܝܬܐ، ܒܬܪ ܐܝ ܡܕܪܫܬܐ ܡܨܥܝܬܐ ܩܪܝܘܠܝ ܒܡܕܝܬ، ܘܒܬܪ ܐܙܝܢܐ ܠܐܣܛܢܒܘܠ ܗܘܠ ܕܡܟܡܠܝ ܐܝ ܠܝܣܐ ܒܐܣܛܢܒܘܠ. ܘܒܓܘܐ ܕܘ ܙܒܢܐ ܟܘܕܥܝܬܘ، ܟܬܘܐ ܙܘܥܐ ܓܠܒܐ ܕܘ ܙܒܢܐ ܕܣܝܡܠܘܝܐ، ܟܬܘܐ ܓܠܒܐ ܫܓܘܫܝܐ ܒܓܘܐ ܕܘ ܐܬܪܐ، ܘܐܢܐ ܣܬܐ ܚܙܝܠܝ ܪܘܚܝ ܒܓܘܐ ܕܐ ܙܘܥܢܟ، ܘܒܬܪ ܒܝ ܫܢܬܐ ܕ1980 ܐܬܝ ܓܘܢܬܐ ܕܝ ܕܚܫܘܬܐ، ܕܝ ܥܣܟܪܝܐ، ܘܐܢܐ ܣܬܐ ܒܘ ܙܒܢܐ ܥܒܪܢܐ ܠܘ ܚܒܫܝܐ ܒܐܢܩܪܐ، ܠܘ ܚܒܫܝܐ ܕܡܡܩ، ܦܐܫܢܐ 2 ܫܢ̈ܐ ܒܘ ܚܒܫܝܐ، ܘܒܬܪ ܡܕ ܢܦܩܢܐ ܡܘ ܚܒܫܝܐ، ܡܕܠܝ 7 ܫܢ̈ܐ ܘܦܠܓܐ ܕܡܝܢܐ ܓܙܐ، ܘܡܘܟܐ ܣܬܐ ܓܒܪܢܐ ܕܢܦܩܢܐ ܠܪܘܐ ܠܡܘ ܐܬܪܐ، ܐܬܝܢܐ ܠܐܘܪܘܦܐ، ܐܬܝܢܐ ܠܘ ܐܬܪܐ ܕܗܘܠܢܕܐ. ܦܐܫܢܐ ܫܢ̈ܐ ܝܪ̈ܝܟܐ ܒܐܘܪܘܦܐ، ܘܒܓܘܐ ܕܘ ܙܒܢܢܐ ܣܬܐ ܗܠܒܬ ܠܐ ܦܐܫܢܐ ܝܬܝܒܢܐ ܩܐ ܚܪܬܐ، ܗܘܝܢܐ ܚܕ ܡܡܫܬܣܢܐ ܕܓܠܒܐ ܫܘܬܐܣ̈ܐ ܡܕܘ ܥܡܝܕܢ ܒܗܘܠܢܕܐ ܘܒܐܠܡܢܝܐ، ܘܗܘܠ ܕܥܪܢܐ ܢܩܐ ܚܪܬܐ ܠܘ ܐܬܪܐ ܣܬܐ، ܕܝܣ ܓܠܒܐ ܐܟܬܝܦ ܘܝܢܐ ܒܓܘܐ ܕܐ ܫܘܬܐܣܢܝ. ܘܗܠܒܬ ܒܘ ܙܒܢܐ ܕܟܬ ܘܝܢܐ ܒܐܘܪܘܦܐ ܣܬܐ، ܐܘ ܡܕܐ ܕܗܘܐ ܗܘܐ ܒܘ ܐܬܪܐ ܝܘܡܢܘܝܬ ܬܥܩܒ ܘܝܢܐ ܠܗ، ܝܥܢܝ ܡܢ ܟܘܐ، ܡܢ ܠܐ ܟܘܐ، ܕܝܠܢܘܝܬ ܥܠ ܐܘ ܥܡܝܕܢ، ܓܘܢܘܝܬ ܒܓܘܐ ܕܘ ܐܬܪܐ ܡܢ ܟܘܐ، ܗܠܒܬ ܚܝܢܐ ܩܕ ܥܒܪ ܒܓܘܐ ܕܝ ܣܝܣܬ ܕܐܬܪܐ، ܟܘܠܙܡ ܗܘܐ ܠܗ ܐܝ ܕܥܬܐ ܪܘܚܬܐ، ܠܐ ܒܣ ܥܠ ܐܘ ܥܡܝܕܢ، ܥܠ ܐ ܥܡܐ ܕܟܚܝܢ ܒܘ ܐܬܪܐ ܕܬܘܪܟܝܐ ܣܬܐ، ܘܐܢܐ ܝܘܡܢܘܝܬ ܐܡ ܡܕܢܢܝ ܬܥܩܒ ܘܝܢܢܗ. ܘܫܘܐܠܕܟ ܐܚܪܢܐ ܕܡܠܟ، ܝܥܢܝ ܒܫܡܐ ܕܡܢ ܥܒܝܪܬ ܠܬܡܐ، ܐܝ ܕܪܒܐ ܥܒܝܪܬ، ܗܝ ܐܘ ܫܘܐܠܐ ܟܘܕܥܝܬܘ، ܗܢܝ ܟܡܐ ܕܘܪܐ ܕܡܝܢܐ، ܡܝ ܚܨܪܐ ܕܘ ܓܒܐ، ܡܝܕܝܢܐ ܡܘ ܓܒܐ ܕܝ ܗܕܦ ܘܗܘܠ ܕܡܛܝܢܐ ܒܬܪ ܓܒܐ ܝܪܘܩܐ ܣܝܡܠܘܝܐ، ܘܥܕܘ ܕܗܘܝ ܕܡ ܦܪܬܝ، ܝܥܢܝ ܢܩܐ ܚܪܬܐ ܓܒܐ ܕܚܘܝܕܐ ܕܥܡܐ ܒܘ ܫܟܠܢܐ ܘܚܕ ܐܘܫ ܡܝܕܐ ܘܝܪܝܟܐ. ܒܟܠ ܙܒܢܐ ܗܘܐ ܕܘܟܬܐ ܠܚܕ ܦܪܨܘܦܐ ܡܕܘ ܥܡܝܕܢ، ܠܓܢ ܕܩܕܪ ܡܬܠ ܐܘ ܥܡܐ ܘܕܗܘܐ ܠܗ ܩܘܠܐ. ܒܝ ܕܘܪܬܝ ܣܬܐ، ܐܢܐ ܡܩܕܡ ܘܐ ܠܗ ܐܫܡܝ ܠܓܒܐ ܕܟܬ ܘܝܠܢ ܦܠܚܢܐ ܥܡ ܚܕܕܐ، ܚܕܝܩܘܢ ܓܪܝ ܥܡܝܬܘ ܕܒܝܬ ܢܗܪܝܢ، ܓܒܘ ܕܚܐܪܘܬܘ ܕܒܝܬ ܢܗܪܝܢ، ܚܘܝܘܕܘ ܐܬܘܪܝܘ ܕܐܠܡܢܝܐ، ܚܘܝܘܕܘ ܐܬܘܪܝܘ ܕܗܘܠܢܕܐ، ܘܫܘܬܐܣ̈ܐ ܐܚܪ̈ܢܐ ܕܠܘܟ ܒܘܢܢܘ ܫܡܝܗ ܟܠܗ، ܝܥܢܝ ܚܘܕܪܐ ܘܩܣܡ ܐܣܬܗܢ ܡܥܝܬܘܬ ܕܡܩܕܡܐ ܒܟܬܒܬܘ ܐܫܡܝ ܠܘ ܓܒܘ ܝܪܘܩܘ ܣܡܘܠܘܝܘ. ܘܒܝ ܢܬܝܓܝܕܐ ܗܘܝܢܘܢܘ ܬܚܠܘܦܘ ܡܪܕܐ، ܘܒܬܪ ܡܕ ܚܠܝܨ ܝܓܘܒܘ ܐܣܬܗ ܡܢܩܢܘ ܘܐܬܝܢܘ ܠܐܪܟܐ ܠܘ ܗܢܘ ܠܘ ܦܪܠܡܢܬܘ. ܗܠܒܬ ܟܝܬ ܡܕܚܪܢܘ، ܐܝܢܐ ܩܐ ܕܘܢܘ ܕܡܢܩܢܘ ܗܪܟܐ ܠܘܟ ܦܘܝܫܢܢܐ ܩܐ ܒܣ ܡܐܬܠܘܢܘ ܕܐܫ ܫܘܬܐܣ̈ܐ ܕܡܩܕܡܐ ܐܫܡܝ ܠܘ ܓܒܘ. ܡܝܕܐ ܕܟܬܝܘ ܗܪܟܐ ܦܪܠܡܢܬܘ، ܕܟܘܡܘܝܬ ܐܫܝܘܠܐ ܓܘܢܘܝܬ ܕܘ ܕܥܡܐ ܕܟܘܚܘܝܢ ܒܬܘܪܟܝܐ ܝܠܝܕܘ، ܐܘܢ ܐܣܬܗ ܟܘ ܛܘܥܢܘ ܡܫܬܝܠܘܢܘܬܘ ܕܫܝܘܠܘ، ܘܫܝܘܠܘ ܕܘ ܥܡܝܕܢ ܕܡܘܛܢܘ ܠܗ ܠܘ ܦܪܠܡܢܬܢܘ. ܡܘܚܐ ܠܝܒܝ ܕܘܡܢܘ ܐܘܢܘ ܒܣ ܐܝ ܚܣܪܬܝ ܟܡܐܬܢܘ ܘܟܛܘܪܢܘ ܐܝ ܚܣܪܐ ܐܚܪܬܘ. ܐܘ ܥܕܘ ܗܘܠ ܕܟܢܘ ܩܘܝܘܡܘ ܒܘ ܦܪܠܡܢܬܘ، ܡܢ ܫܝܘܠܐ ܕܟܬܠܗ ܠܘ ܥܡܝܕܢ، ܝܥܢܝ ܡܢ ܗܝܢܐ ܚܣܪܐ ܕܗܘܝܘ، ܗܝܢܐ ܓܒܘ ܕܗܘܐ ܬܪܘܐ ܠܟܘ ܦܘܪܩ، ܐܫ ܫܝܘܠܢܝ ܐܥܠܝ ܘܠܝܬܘܝܘ ܕܡܘܛܢܢܗ ܠܘ ܝܘܡܘܝܘ ܕܘ ܦܪܠܡܢܬܘ، ܟܝ ܗܘܠ ܐܕܝܘܡ ܐܣܬܗ تقريبا ܗܫ 11 ܫܒܬܘ ܐܣܬܗ ܠܘ ܫܦܚ ܕܠܘ ܡܡܠܘ، ܟܠ ܫܒܬܘ ܟܬܠܝ ܚܩ ܕܡܡܠܘ، ܘܒܡܡܠܐ ܕܣܡܠܝ ܗܘܠ ܐܘ ܥܕܘ ܟܠܗ تقريبا ܐܫ ܫܝܘܠܐ ܕܘ ܥܡܝܕܢ ܟܘ ܡܓܪܒܢܘ ܕܡܘܛܢܢܗ ܠܘ ܝܘܡܘܝܘ. ܫܪܘܠܘ، ܐܘܢ ܐܣܬܗ ܢܩܠܘܬܐ ܟܘ ܚܙܝܘܢܐ ܐܘ ܥܕܘ ܓܕ ܡܬܚܩܒܠܘܟ ܡܝܩܪܝ ܐܣܬܢܐ. ܕܘ ܫܪܘܠܘ ܟܘ ܣܝܡܬ ܡܡܠܠܐ، ܟܒܥܘܢ ܡܫܝܠܠܘܟ ܐܘ ܫܘܐܠܢܘ ܐܣܬܢܐ، ܟܘ ܡܫܓܘܠܐ تقريبا ܥܠ ܟܠ ܡܕܐ ܕܟܘܐ ܒܝܢ ܕܘ ܥܡܝܕܢ، ܟܢܘܩܠܐ ܕܐܫ ܫܘܐܠܐ ܐܩܐ ܬܪܝ ܐܫ ܣܒܘܬܘ، ܕܟܘ ܓܘܪܫ ܐܘ ܥܡܝܕܢ ܟܘܠܗ ܒܘ ܐܬܪܘ، ܠܟܘ ܙܝܥܬ ܕܗܘܐ ܡܕܐ، ܓܘܪܝܠܘܟ ܡܕܐ، ܡܗܓܘܡܐ ܡܕܐ، ܕܝܠܢܐܝܬ ܐܝ ܣܒܘܬܘ ܚܪܝܬܘ ܕܗܘܝܘ ܐܣܬܢܐ ܐܘ ܩܛܠܘ ܕܘ ܚܘܠܘ ܓܘܪܝܐ، ܐܠܗܐ ܡܚܣܐ ܠܗ ܒܐܢܚܠ، ܗܡ ܥܠ ܐܝ ܣܒܘܬܐ ܐܣܬܗ ܐܫܡܘ ܟܪܝܘ ܕܘܒܬܠܢ ܡܘܕܥܢܘܬܘ ܘܗܕܟܐ ܕܦܪܨܘܦܘ، ܠܟ ܡܓܪܘܫܬ ܡܡܕܘܢܢܝ ܐܘ ܟܡܫܓܘܠܬ ܐܝ ܕܪܒܘ ܕܗܘܐ ܐܘ ܢܝܫܝܕܘܟ ܐܘ ܥܡܘܝܘ، ܐܘ ܕܦܘܥܘ ܕܘ ܥܡܘܝܘ؟ ܗܝ ܟܠ ܒܪܢܘܫܘ ܐܝܢܐ ܩܕ ܓܢܘܦܩ ܠܘ ܕܪܒܘ، ܝܥܢܝ ܕܘܡܪܘܢܘ ܓܡܓܪܒܢܘ ܕܡܐܬܢܘ ܥܡܘ، ܐܘ ܓܕ ܡܓܪܒܢܘ ܕܣܡܢܘ ܦܠܚܘܢܘ ܠܓܢ ܠܘ ܥܡܢܘ، ܟܠܘܙܡ ܕܥܒܕܚ ܐܘ ܕܪܒܘ ܕܓܡܠܚ ܒܗ ܠܬܝܘ ܕܪܒܘ ܗܘܟܐ ܡܢܓܠܘ، ܠܬܝܘ ܕܪܒܘ ܡܣܘܝܘ، ܕܪܒܘ ܒܟܘܒܝܘ. ܘܐܘܢܘ ܐܘ ܝܘܡܘ ܕܒܕܝܠܝ ܒܦܠܚܘܢܢܝ، ܐܘ ܕܪܒܘ ܕܡܠܚ ܠܝ ܒܗ ܐܘ ܕܥܝܢܘ ܕܟܬܝܘ ܟܘܒܐ، ܕܘܒܝܢܘ ܡܬܠܘ ܙܒܢܘ ܒܪܢܐ ܠܦܘܢܝ ܕܐܬܝܐ ܥܣܟܪܝܐ، ܟܠ ܚܕ ܡܓܪܒ ܗܘܐ ܬܘܠܐ ܗܘܐ ܪܘܚܗ، ܕܡܝܠ ܪܘܚܗ ܠܚܣܪܐ. ܝܥܢܝ ܐܘܢܘ ܬܡ ܒܘ ܙܒܢܘ ܚܙܐ ܠܝ ܪܘܚܝ ܒܓܘܗ ܕܦܠܚܘܢܐ ܘܙܒܢܘ ܓܠܒܐ ܒܫܪܘܠܘ ܥܣܩܘܐ، ܝܥܢܝ ܘܐܝܢܐ ܩܕ ܨܕܢܘ ܕܦܐܫܢܘ ܒܝ أمنية ܕܐܢܩܪܐ 36 ܝܘܡܐ ܒܚܕܘ ܗܘܓܪܐ، ܝܥܢܝ ܟܠ ܥܕܒܐ ܚܝܠܝ ܗܝܘ ܠܘ ܒܣ ܐܘܢܘ، ܟܠ إنسان ܕܙܠ ܬܡܐ ܚܝܠܗ ܥܕܒܐ. ܝܥܢܝ ܗܠܒܬ ܠܬܝܘ ܕܪܒܘ ܓܠܒܐ ܡܢܓܠܘ، ܕܪܒܘ ܒܟܘܒܝܘ، ܒܝܕܥܬܘ ܡܢܩܠܝ ܕܪܒܢܘ، ܘܡܢ ܕܗܘܐ ܬܪܘܐ ܐܘ ܥܕܘ ܦܪܠܡܢܬܘܢܘ ܗܠܒܬ. ܝܥܢܝ ܒܘ ܦܪܠܡܢܬܘ ܠܝܬ ܓܠܒܐ ܥܣܩܘܬܘ ܕܚܕ ܕܘܡܪܠܘ ܡܫܓܢܘ ܡܝܕܢܘ ܓܕܘܬܐ ܨܥܒܘܬܐ ܥܠܝ، ܐܘ ܓܕܘܬܐ ܩܪܩܠܝܘܬܐ ܒܩܡܘܬܝ ܠܘ ܟܘܬܐ، ܒܘ ܦܪܠܡܢܬܘ ܠܝܬ ܓܠܒܐ ܡܕܐ، ܟܬܠܗ ܟܠ ܩܘܝܘܡܘ ܚܐܪܘܬܘ ܡܢ ܕܐܘܒܚ ܒܘ ܟܘܪܣܝܘ ܕܟܬܝܘ ܕܡܫܓܠ. ܡܘܗܘܡ، ܐܘ ܒܪܢܘܫܘ ܕܥܘܒܪ ܠܐܪܟܐ ܟܠܘܙܡ ܟܝܟܐ ܕܗܘܐ ܠܗ ܝܕܥܬܘ ܪܘܚܬܘ، ܗܡ ܥܠ ܐܫ ܫܝܘܠܐ ܕܘ ܐܬܪܘ ܓܘܢܘܝܬ ܘܕܝܠܢܘܝܬ ܥܠ ܐܫ ܫܝܘܠܐ ܕܘ ܥܡܝܕܢ، ܘܗܘܐ ܠܗ ܐܣܬܗ ܗܠܒܬ ܐܫܡܘ جسارة، ܡܬܝܩܢܘ ܐܣܬܗ ܟܘܡܢܘܢܘ ܐܡܕܘܢܢܝ ܠܬܢܐ ܫܝܘܠܐ، ܗܘܠ ܐܕܝܘܡ ܡܠܚ ܠܝ ܒܕܪܒܘܢܐ ܐܬܝ ܥܣܩܘܬܘ ܙܬܪ ܡܡܕܘܢܢܝ ܒܩܡܘܬܝ، ܘܗܝܟ ܠܘ ܚܠܝ ܘܠܘ ܟܠܝܢܘ ܡܠܝܠܘ ܕܥܓܒ ܡܠܚ ܢܘܟܐ ܡܓܕ ܗܘܐ ܡܢ ܠܘ ܟܘܐ. ܚܕ ܡܠܝ ܐܣܬܗ ܚܝܢܐ ܩܕ ܥܘܒܪ ܦܠܚܘܢܘ ܫܝܘܠܐ ܕܥܡܘ، ܚܕܘܕܘ ܕܘ ܥܡܝܕܢ ܕܟܬܝܘ ܥܡܘ ܕܠܝܡܘ، ܟܠܘܙܡ ܟܠ ܪܝܣܟ ܡܘܝܕ ܠܗ ܠܝܥܝܢܘ، ܘܠܬܠܝ ܫܝܘܠܐ ܒܡܕܘܢܢܝ ܠܘܟ ܙܘܝܥܢܘ ܡܐ ܐܝܐ ܡܕܐ، ܘܡܢ ܫܝܘܠܐ ܕܗܘܐ ܬܪܘܐ ܫܝܘܠܐ ܕܘ ܥܡܝܕܢ ܕܝܠܢܘܝܬ، ܓܘܢܘܝܬ، ܒܘ ܩܠܝܡܘ، ܫܝܘܠܐ ܕܟܘܪܕܘܝܐ، ܕܥܡܐ ܐܚܪܢܐ، ܟܠܢܐ ܩܐ ܓܡܘܛܢܘ ܠܗ ܠܘ ܝܘܡܘܝܘ. ܘܥܠ ܐܝ ܣܒܘܬܘ ܕܘ ܩܛܠܘ ܕܘ ܥܡܘ ܓܘܪܝܐ ܛܠܒܝܢܐ ܠܗ ܕܝܣ ܚܘܣܘܝܘ ܟܡܝܢܐ ܠܘ ܡܚܣܐ ܠܗ. ܡܛܝܘܠܝ ܐܝ ܣܦܘܬܝܣܬܐ ܠܘ ܝܘܡܘܝܐ ܕܘ ܡܓܠܣ، ܘܠܘ ܒܣ ܗܘܟܐ، ܒܫܪܘܠܘ ܟܠ ܕܟܙܝܢܘ ܠܘ ܩܠܝܡܘ، ܝܥܢܝ ܠܡܪܕܐ، ܠܡܕܝܬ، ܟܘܡܓܪܒܢܘ ܡܬܩܡܢܘ ܠܝܟܘ ܡܛܝ ܐܘ ܫܝܘܠܘ، ܩܝܗܘ ܠܘܥܕܘ ܠܘ ܣܝܕ ܢܘܫ̈ܐ. ܐܝܢܐ ܩܐ ܚܪܝܬܘ ܕܙܝܢܘ ܓܓܢܘ ܥܡ ܐܘ ܫܟܨ ܕܟܬܝܘ، ܕܟܘܟܘܠܐ ܥܠ ܐܘ ܫܝܘܠܘ ܘܕܟܘܡܥܩܒܝ، ܝܥܢܝ ܠܡܢ ܣܡܠܗ، ܠܡܢ ܠܘ ܣܡܠܗ. ܐܘ ܡܕܐ ܕܡܠܠܝ ܡܘ ܝܘܡܐ ܕܟܢܘܢܘ ܒܝܘܠܝܬܘ، ܝܥܢܝ 10 ܫܢ̈ܐ ܕܟܬܢܘ ܒܝܘܠܝܬܘ، ܫܠܘܚܙܠܝ ܫܝܘܠܘ ܟܢܘ، ܕܐܝ ܕܘܠܐ ܟܘܟܠܝܘ ܐܥܠܗ ܓܠܒܐ ܗܘܟܐ، ܕܝܠܘܢܘܝܬ ܟܘܟܠܝܘ ܐܥܠܗ حساس، ܝܥܢܝ ܟܘܒܥܘ ܡܦܩܘ ܐܩܐ ܛܘܠܢܝ ܡܢ ܟܝܬܘ ܒܬܪܗ ܕܘ ܫܝܘܠܘ. ܐܘܢܣܬܐ ܡܠܝܠܘ ܡܢܘ، ܝܥܢܝ ܟܡܬܡܢܝܢܐ ܕܐܘ ܡܕܢܘ ܕܗܘܐ ܫܪܘܠܘ ܘܕܨܝܕܝܬܘ ܐ ܫܟܨܢܝ، ܘܐܚܢܣܬܐ ܟܡܥܩܒܝܢܐ ܐܘ ܡܕܢܘ. ܗܠܒܬ ܫܒܥ ܙܒܢܘ، ܝܥܢܝ ܠܘ ܐܫܡܘܣܬܐ، ܠܘܙܡܐ ܗܘܠܘܥܕܘ ܕܡܘܛܠ نتيجة، ܩܝܘ ܠܘ ܡܛܢ ܗܝܣܬܐ ܡܕܐ ܚܪܘܝܘ ܠܬܠܝ ܐܝܕܚܬܐ ܐܥܠܗ، ܒܣ ܒܬܪ ܡܪܫܐ ܕܝ ܫܬܘܢܐ ܩܐ ܚܪܝܬܘ ܡܢܘ ܚܪܢܘ ܠܘ ܩܠܝܡܘ، ܘܚܘܙܝܢܘ ܠܝܟܘ ܡܛܝ، ܐܝܕܐ ܕܗܘܠܘܥܕܘ ܡܕܐ ܠنتيجة ܠܘ ܡܛܢ، ܐܢܐ ܩܐ ܟܡܘܛܝܢܘ ܠܐ ܒܘ ܡܓܠܣ ܠܘ ܝܘܡܘܝܘ، ܠܘ ܒܣ ܗܘܟܐ ܓܕ ܩܘܪܝܢܘ ܡܕܐ ܒܝܬܝܘܐ ܕܡܫܝܢܘ ܫܝܘܠܘ، ܓܕ ܣܘܠܩܢܘ ܠܘ ܟܘܪܣܝܘ، ܓܕ ܡܓܓܢܘ ܝܪܝܟܘ ܥܠ ܐܝ ܣܦܘܬܬܝ، ܘܐܘܥܐ ܡܝܕܢܣܬܐ ܒܗ ܡܩܐ حساسܝܘ، ܐܝܢܐ ܩܕ ܟܘܐ ܗܘܟܐ ܩܛܠܘ، ܐܘܒܥܬ ܠܒܥܬ، ܐܘܥܐ ܡܝܕܢ ܟܘܡܝܬܪ. ܝܥܢܝ ܟܘܐ ܠܗ ܙܘܚܬܘܣܬܐ، ܟܝ ܕܡܝܢܐ ܓܠܒܐ ܢܘܫ̈ܐ ܕܗܘܐ ܦܘܬܝܐ ܠܘ ܕܥܘܪܘ ܕܘ ܐܬܪܘ، ܐܝܢܐ ܩܕ ܟܫܡܥܝ ܡܕܐ ܗܘܟܐ، ܐܝܢܐ ܩܝܘ ܟܡܝܟܐ ܫܝܘܠܘ ܒܡܚܝܐ. ܥܓܒܐ، ܙܢ ܐܚܢܣܬܐ ܕܥܘܪܝܢܐ ܠܟܘܬܐ ܫܝܘܠܐ ܗܘܟܐ ܒܩܡܘܬܝܢܐ، ܝܥܢܝ ܗܢܘ ܡܕܐ ܓܠܒܐ ܒܫܪܘܠܘ ܠܨܘܝܘܝܘ، ܒܪܢܘܫܘ ܕܥܡܪܗ ܡܛܝ ܠ93 ܫܢ̈ܐ، ܘܕܠܬܘܐ ܝܠܗ ܐܝܐ ܩܛܪܘ ܥܡ ܢܘܫ̈ܐ، ܘإنسان ܒܫܪܘܠܘ ܓܠܒܐ ܒܣܝܡܐ ܘܢܘ ܟܘܬܐ ܠܒܘܠܝ ܐܝܢܐ ܩܕ ܕܝ ܩܡ ܩܢܝܐ ܕܐܟܘ ܒܘܝܐ ܕܙܢܝ، ܐܙܢ ܠܝ ܩܪܝܬܘ ܝܬܝܘܝܢܐ ܒܝܕܪܬܘ ܕܝ ܥܝܬܘ ܕܢܚܠ، ܘܗܝܐ ܚܡܐ ܫܟܨܬ ܕܐܬܝ ܠܩܡܘܬܝܢܐ ܘܕܡܚܘܝܠܗ ܠܢ ܓܠܒܐ ܡܩܪܝܒܘܬܘ، ܗܘܟܐ ܚܡܝܡܘܬܘ، ܝܥܢܝ ܓܠܒܐ ܒܣܡܬܘ، ܘܕܝܠܘܢܘܝܬܘ ܢܘ ܕܥܘܝܢܘ ܠܫܡܘ ܙܒܢܘ ܕܟܬܘܐ ܒܣܛܢܒܘܠܣܬܐ، ܒܣ ܗܪܟܐ ܠܘ ܟܫܘܒܥܢܘ ܥܠ ܡܕܐ ܟܘܠܘܙܡ ܕܘܡܢܘ ܠܗ، ܥܡ ܚܒܘܠ ܐܝܐ ܩܪܬܘ، ܝܥܢܝ ܐܝܐ ܩܪܬܘ طبعا ܘܢ ܕܟܘܕܥܢܘ ܕܡܝܢܐ ܐܬܪܐ ܒܢܝܕܐ ܕܟܘܕܥܢܢܗ، ܝܥܢܝ ܠܬܝܘ ܫܦܝܪ ܗܪܟܐ ܕܘܡܢܘ ܒܘ ܫܟܠ ܕܣܡܐ، ܐܘ ܓܢܙ ܕܝܕܗ ܕܡܕܐ ܘܡܘܒܠܗ ܠܣܛܢܒܘܠ ܐܘܢܘ ܠܓܢܝ ܡܚܬܘ ܩܛܠܗ. ܗܝܐ ܒܝܙ ܐܘܐ ܕܡܝܕܐ ܒܘ ܥܦܪܘ ܘܣܘܗܕܘ ܕܘ ܥܦܪܘ ܟܠܘܙܡܐ ܕܗܘܐ ܠܗ ܓܢܙ ܬܡܘ ܓܠܒܐ ܗܘܟܐ ܕܡܝܬܚܘܐ ܗܘܐ ܠܘ ܥܡܘ ܕܝ ܕܘܟܬܘܣܬܐ، ܐܚܢܐ ܡܩܛܠܐ ܠܘ ܟܙܝܥܝܢܐ، ܡܢ ܕܣܝܡܝܬܘ ܣܘܡܘ، ܐܘ ܥܦܪܢܘ ܥܦܪܝܕܢܝܘ، ܐܘ ܐܬܪܢܘ ܐܬܪܝܕܢܝܘ، ܗܪܟܐ ܟܦܝܫܝܢܐ، ܥܡ ܚܒܘܠ ܗܘܠܗ ܝܘ ܢܘܩܨܢܝܐ ܓܠܒܐ ܪܒܬܘܢܘ ܠܘ ܟܘܒܥܢܘ ܓܘܪܚܢܘ إنسانܐ، ܝܥܢܝ ܟܬܐ ܓܠܒܐ ܥܣܩܘܬܘ ܕܐܘ ܒܒܬܐ ܕܒܘ ܫܟܠܐܘ ܕܩܛܝܠ، ܒܣ ܐܡܐ ܕܘܢܢܝܣܬܐ ܚܐ ܟܠܘܙܡ ܕܘܡܪܗ، ܚܘܙܝ ܠܘ ܣܝܡܝ ܘܚܐ ܝܥܢܝ. ܠܝܒܢ ܕܡܝܢܐ ܡܕܐ ܘܦܣܩܘܢܘ ܕܝܐ ܩܪܬܘ ܚܕܡܠܘܟ، ܟܛܠܒܝܢܐ ܠܢ ܪܫܘ ܒܣܝܡܘ ܠܝܐ ܩܪܬܘ ܟܘܠܐ، ܐܠܘܗ ܡܚܣܐ ܠܗ ܥܡ ܚܒܘܠ ܘܟܒܘܥܝܢܐ ܡܢ ܡܘܪܝܘ ܚܝܬܘ ܕܡܙܒܘܛܝ ܐܩܐ ܛܘܠܝܕܐ ܘܕܩܘܝܬܐ ܐܝ ܓܙܐ ܕܟܠܘܙܡ ܕܓܘܪܫܝ ܐܝ ܓܙܬܐ، ܘܐܘ ܥܡܝܕܢܣܬܐ ܕܠܘܙܘ ܝܥܡܘ ܡܕܢܘ ܘܫܟܨܬ ܕܠܘ ܗܘܐ ܠܗ ܢܘܪܘܟ ܫܢܘ ܥܓܒܐ ܟܝܒܐ ܕܘܬܐ ܒܩܪܥܝܢܣܬܐ ܕܢܦܩܝܢܐ ܡܘ ܐܬܪܘ، ܟܒܘܥܝܢܐ ܕܠܘ ܗܘܐ ܐܘ ܡܕܢܘ. ܐܝܐ ܟܬܘܝܢܐ ܡܥܩܒܘܢܐ ܕܘ ܫܝܘܠܢܘ ܘܚܕܡܠܝ ܡܕܐ ܗܘܟܐ ܐܘ ܥܡܝܕܢ ܠܘ ܟܠܘܙܡ ܕܟܘܠܐ ܘܕܘܡܪ ܡܐ ܕܙܝܟ ܕܘܬܐ ܡܕܘܢܐ ܒܩܡܘܬܝ. ܟܠܗ ܒܐܘܪܘܦܐܣܬܐ ܟܘܬܐ ܡܕܘܢܐ ܓܠܒܐ ܒܩܡܘܬܝܢܐ، ܝܥܢܝ ܐܘܪܘܦܐܣܬܐ ܠܬܝܘ ܓܠܒܐ ܗܘܟܐ ܪܒܥ ܗܢܘ ܠܓܢܝܢܐ. ܘܐܬܪܝܕܢ ܠܢ ܛܘܛܪܡܐ ܟܠ ܕܘܟܬܘܝܘ. ܫܪܘܠܘ. ܘܥܠܣܐ ܒܘܬܘ ܚܪܘܝܐ ܕܗܘܢ ܕܘ ܥܝܘܕܘ، ܕܘ ܥܐܕܘܝܘ، ܢܘܐܠܝܘ، ܘܓܪܣܐ ܒܘܬܘ ܕܡܕܪܫܝܘܬܐ ܣܬܢܝܢ ܩܝܠܝܠܘܟ ܒܙܐ ܒܢܢܝ ܩܪܝܘ ܠܘ ܝܘܡܘܝܘ ܒܓܘܐ ܕܘ ܦܪܠܡܢܬܘ، ܥܠ ܗܢܐ ܟܒܥܬ ܕܡܬ ܡܕܐ؟ ܗܝܐ ܒܘ ܫܟܠܢܘ ܗܘܝ، ܐܘ ܪܫܘ ܕܡܕܪܫܝܘܬܐ ܕܟܘܐ ܒܡܪܕܐ. طبعا ܬܟܠܗ ܐܝ ܣܒܘܬܘ ܕܗܢܘ ܕܦܠܣܛܝܢܝܐ، ܕܘ ܥܕܘ ܕܘ ܡܕܐ ܕܟܘܬܐ ܒܪܝܫܝܐ، طبعا ܟܘ ܡܩܒܠܝ ܠܗ ܒܫܟܠ ܐܢܐ ܐܬܪ̈ܘܬܐ ܕܘܡܐ ܥܪܒܐ ܐܬܪ̈ܘܬܐ ܡܫܝܚܝ̈ܐ ܝܢܐ ܟܘܣܢܕܝ ܝܣܪܝܠ ܘܝܣܪܝܠ ܟܘܩܛܠ ܐܦ ܦܠܣܛܝܢܝ̈ܐ. ܡܘܚܐ ܡܫܕܪ ܠܗ WhatsApp ܠܓܠܒܐ ܡܕܪ̈ܫܝܘܬܐ ܡܕ ܢܨܝܒܢ، ܡܠܗ ܐܘܥܐ ܪܫܐ ܕܝ ܫܬܘ ܟܠܘܙܡ ܢܘܫ̈ܐ ܠܘ ܡܥܝܕ ܐܘܥܐ ܥܕܢܘ، ܐܝܕܐ ܗܢ ܡܕܪ̈ܫܝܘܬܐ ܕܣܝܡܝ ܡܕܐ ܟܕ ܡܘܕ ܪܫܐ ܕܝ ܫܬܘ ܘܕܡܥܝܕܝ ܠܗ، ܟܠܘܙܡ ܕܘܐ ܠܢ ܚܒܪܘ ܓܘ ܕܣܝܡܝܢܐ ܒܘܚܘܢܘ، ܣܝܡܝܢܐ ܨܘܪ ܫܬܘܪܡܐ ܒܚܩܕܬܐ. ܥܠܬܝ ܡܛܐ ܠܝ ܝܘܡܐ ܕܢܘ ܠܘ ܝܘܡܘܝܘ، ܘܟܠܝܣܬܐ ܡܠܝ ܝܥܢܝ ܝܣܩܘܬܘ ܕܗܢܘ ܕܦ ܦܠܣܛܝܢܝ̈ܐ ܚܓܝܘ، ܒܣ ܟܠܘܙܡ ܟܠ ܢܘܫ̈ܐ ܕܘܕܚ ܐܦ ܦܠܣܛܝܢܝ̈ܐ ܠܢܐ ܒܣ ܡܫܠܡܘܢܐ، ܟܝܬܘ ܒܝܢܬܐ ܡܫܝܚܝ̈ܐ ܣܬܐ، ܗܘܠܝ ܡܬܠܘ ܕܚܡܐ ܡܫܬܝܠܘܢ ܕܐ ܦܠܣܛܝܢܝ̈ܐ ܟܕ ܓܘܪܓ ܚܒܫ، ܕܩܬܠܗ ܓܠܒܐ، ܟܬܘܝ ܠܗ ܝܘܩܪܘ ܣܘ ܥܡܘ ܕܦ ܦܠܣܛܝܢܝ̈ܐ. ܗܘܠܝ ܐܘ ܡܬܠܘ ܣܬܐ ܘܡܠܝ ܝܥܢܝ ܪܫܐ ܕܝ ܫܬܘ ܠܘ ܒܣ ܓܡܝܥܝܕܘ ܒܢ ܐܬܪ̈ܘܬܐ ܕܡܫܝܚܝ̈ܐ، ܟܝܬܘ ܐܘ ܢܦܘܣ ܕܘ ܟܝܢ، ܕܘ ܗܢܕ، ܒ195 ܕܠܬܢܐ ܡܫܝܚܝ̈ܐ، ܒܣ ܐܘܥܐ ܥܕܢܘ ܟܘܣܝܡܝ ܠܗ ܬܡܘ. ܚܬܐ ܒܐܬܪ̈ܘܬܐ ܕܟܢܐ ܡܫܠܡܘܢܐ ܣܬܐ ܪܫܐ ܕܝ ܫܬܘ ܟܘܡܝܥܝܕܘ، ܒܬܘܪܟܝܐ ܣܬܐ ܥܕܘ، ܒܐܣܛܢܒܘܠ ܕܡܝܢܐ ܒܓܠܒܐ ܕܘܟܘܬܐ، ܡܩܡ ܪܫܐ ܕܝ ܫܬܘ ܒܝܘܡܘ ܟܘܨܘܥܝ ܟܠ ܕܘܟܬܘ ܒܘܪܕܐ، ܒܒܗܪܐ، ܒܟܠ ܡܕܐ ܝܥܢܝ. ܗܘܝܘ ܒܫܟܠ ܡܪܕܘܬܘ، ܝܥܢܝ ܠܘ ܒܣ ܦܐܫܘ ܕܝ ܬܘܕܝܬܘ ܪܫܐ ܕܝ ܫܬܘ. ܘܥܠܘܗܢܘ ܥܠ ܝܣܩܘܬܘ ܕܐ ܗܪܓܐ ܕܡܚܬܐ ܒܘ ܨܕܪܘ ܕܐ ܬܫܥܘ ܒܡܕܪ̈ܫܝܘܬܐ، ܗܢܐ ܡܝܢܐ ܡܩܡ ܒܘ ܨܕܪܘ ܕܐ ܬܫܥܘ 32 ܫܘܥܐ ܟܬܘܐ ܕܣܝܡܝ ܗܘܐ، ܕܡܩܪܢ ܗܘܐ ܗܪܓܐ. ܡܪܗ ܓܡܥܠܝܢܐ ܐܘ ܡܕܢܘ ܠܙܬܪ ܫܘܥܐ، ܘܡܢܩܠ ܠܗ ܬܠܘܬܘ ܗܪܓܐ، ܡܪܗ ܟܠ ܚܕ، ܟܠ ܝܘܠܘܦܘ ܟܬܠܗ ܚܩ ܕܡܢܩܐ ܚܕ ܡܐ ܗܪܓܢܝ ܠܓܢ ܕܗܢܘ ܕܐ ܫܘܥܐ ܕܘ ܝܠܦܘܢܘ ܕܙܝܕܝ. ܒܣ ܐ ܬܠܘܬܘ ܗܪܓܐ ܕܡܚܬܐ ܣܬܐ، ܐܘ ܡܕܐ ܕܟܝܬ ܒܓܘܝܐ ܟܠܗ ܟܙܐ ܥܠܝ ܡܫܠܡܘܢܘܬܘ، ܟܙܐ ܥܠܝ ܛܝܘܬܘ. ܡܘܚܐ ܡܠܢ ܐܘ ܡܕܢܘ، ܡܢ ܟܠ ܦܪܘܣ، ܝܥܢܝ ܗܠܒܬ ܐܘܗܢܘ ܐܘ ܝܘܠܘܦܘ ܝܢܐ ܩܕ ܟܘܩܘܪܐ ܐܘ ܡܕܢܘ ܕܟܬܝܘ، ܕܟܬܠܗ ܡܕܐ ܒܝ ܡܫܠܡܘܢܘܬܘ، ܕܠܬܠܗ ܝܕܥܬܘ ܐܥܠܐ، ܐܝܢܐ ܩܝܘ ܐܘܢܘ ܕܓܡܘܝ ܕܒܝ ܡܕܪܫܬܘ ܣܬܐ ܟܘܐ ܢܦܝܠܘ ܐܘ ܡܕܢܘ ܟܘܡܕܠ ܠܗ. ܡܘܚܐ ܡܩܕܡ ܠܢ ܐܘ ܡܕܢܘ ܒܚܕ ܐܘܢܪܓܐ ܠܘܗܢܘ ܠܘ ܘܙܝܪܘ ܕܘ ܝܠܦܘܢܘ، ܡܠܢ ܐܢܐ ܥܝܡ̈ܐ ܕܡܫܝܚܝ̈ܐ ܘܕܐ ܝܙܝܕܘܝܐ ܟܘܠܘܙܡ ܦܝܫܝ ܠܪܘܠ ܡܐ ܗܪܓܢܝ. ܐܝܢܐ ܩܕ ܐܘ ܡܕܢܘ ܠܘ ܟܣܝܡܝܬܢܐ ܗܘܢܐ alternative ܗܪܓܐ ܚܪ̈ܢܐ ܕܡܝܕܝ ܘܡܢܩܢܐ. ܘܐܕܝܘ ܡܛܝܘ ܝܠܝ ܐܬܝ ܒܘܗܢܘ ܒܘ ܦܪܠܡܢܬܘ ܒܘ ܡܡܠܝ ܕܟܝܪܘ ܝܠܝ ܘܐܕܝܘ ܡܣܬܐ ܟܬܘܐ ܝܬܘܬܘ، ܗܫ ܣܬܐ ܟܡܕܘܡܐ ܝܬܘܬܬܝ ܟܡܕܘܡܐ ܗܘܠ ܦܠܓܐ ܕܠܠܝܘ. ܟܝܬܘ ܐܘ ܘܙܝܪܘ ܕܘ ܝܠܦܘܢܘ ܬܡܘ، ܣܦܪܝܬܘ ܝܢܐ ܩܕ ܐܙܢ ܠܘ ܦܪܠܡܢܬܘ ܗܘܝ ܙܒܢܘ، ܐܙܝܢܘ ܕܝܪܟ ܠܓܒܐ ܡܠܝ ܠܗ، ܐܘܡܢܘ ܟܝܬ ܐܘ ܫܝܘܠܢܘ ܕܗܢܘ ܕܡܕܪ̈ܫܝܘܬܐ ܕܘ ܨܕܪܘ ܕܐ ܬܫܥܘ، ܡܠܝ ܠܝ ܐܘܡܪ ܟܘܡܢܘ ܚܕ ܡܐ ܗܪܓܐ ܠܬܠܗ ܥܠܩܐ ܒܝ ܬܘܕܝܬܘ، ܡܢܘ ܒܝܠܗ ܐ ܬܠܘܬܘ ܟܬܠܗ ܥܠܩܐ ܒܝ ܬܘܕܝܬܘ، ܘܗܘܠܝ ܠܘ assistant ܕܝܕܘ ܒܟܬܒܬܘ ܣܬܐ ܐܘ ܡܕܢܘ، ܟܘܒܥܢܘ ܕܚܝܪܬ ܠܗ، ܘܓܠܒܐ ܐܘܚܐ ܒܫܟܠ ܒܣܝܡܘ ܡܩܕܡ ܠܗ ܠܘ ܫܝܘܠܘ، ܘܡܠܗ ܕܚܝܠܝܢܐ ܐܘ ܫܝܘܠܢܘ ܬܡܡ ܓܕ ܟܘܠܝܢܘ ܐܥܠܗ، ܘܡܠܝ ܠܗ ܣܬܘܡܢܘ ܝܣܩܘܬܘ، ܟܘܬܐ ܠܝ ܓܠܒܐ ܚܒܪܘ ܡܘ ܥܐ ܡܕܢ، ܟܘܒܬ ܟܬܝܘ ܒܐܣܛܢܒܘܠ، ܟܘܒܬ ܟܬܝܘ ܒܘ ܩܠܝܡܘ، ܓܠܒܐ ܠܬܢܐ ܬܢܝܚܘܝܐ ܒܘ ܡܕܢܘ، ܟܘܠܘܙܡ ܒܙܒܢܘ ܩܪܝܘ ܡܝܠܝܬܘ ܡܕܢܘ، ܐܘܩܕܘ ܡܝܕܐ ܒܣܝܡܘ ܗܘܐ، ܛܘܒܘ ܗܘܐ، ܝܥܢܝ ܡܬܝܩܢܘ ܗܢܘ ܡܕܐ ܕܓܡܩܝܡܝ ܠܗ. ܛܘܒܘ ܫܦܝܪܘ. ܗܕ ܐܝܢܐ ܩܕ ܐܙܘܟ ܕܡܫܪܐ ܠܘܟ ܒܝ ܘܠܝܬܝܕܘܟ ܬܡܘ، ܟܬܘܐ ܡܕܐ ܕܡܫܬܣ ܡܩܡ ܡܐ ܩܘܝܘܡܐ ܕܟܬܘܐ ܝܢܐ ܡܩܡ ܡܢܘܟ ܬܡܘ، ܟܬܘܐ ܡܕܐ ܡܫܬܣܘ، ܐܘ ܗܕ ܡܫܪܐ ܠܘܟ ܡܘ ܨܦܪ، ܐܝ ܕܪܒܘ ܗܘܝ ܥܡܘܟ ܐܘ ܫܘܓܠܘ؟ ܗܠܒܬ، ܐܚܢܐ ܠܢܐ ܐܬܪܘ ܕܡܝܢܐ ܛܘܪܝܢܐ ܡܕܐ ܐܪܫܝܘ ܠܢ ܢܘܫ̈ܐ ܕܟܘܬܢ ܒܬܪ ܡܢܢ، ܦܪܨܘܦܐ ܝܢܐ ܟܘܬܝܢܐ ܠܪܟܐ، ܚܠܐ ܓܢ ܣܘܝ ܡܕܐ ܘܚܣܬܐ ܠܬܝܘ ܫܪܕܘ ܐܬܪܘ، ܚܙܝ، ܐ ܚܒܪܘܢ ܕܡܩܡ ܡܢܝ، ܕܡܝܢܐ ܕܗܘܐ ܗܘܐ ܠܘܟܐ ܐܪܫܝܘ ܡܕܐ ܕܚܕܘ ܕܥܘܐ ܒܘ ܙܒܢܬܐ ܗܢܟ ܡܢ ܡܩܕܡܐ ܠܪܟܐ ܡܢ ܠܘ ܡܩܕܡܐ. ܐܘܢܘ ܠܘ ܒܫܟܠ ܕܟܘܒܥܢܘ ܡܢܩܨܢܐ ܚܒܪܘܢܐ، ܢܟ ܠܘ ܥܠܘܟܐ ܟܘܡܢܘ. ܐܘܢܘ ܡܣܠܐ ܝܘܡܢܘܝܬ ܡܢ ܕܟܘܣܘܝܡܢܘ ܟܠܗ ܟܘܡܚܕܢܘ ܠܘܟܐ ܟܣܡܢܘ ܠܗ ܒܫܟܠ ܕܐܪܫܝܘ ܝܥܢܝ. ܗܐ ܒܘܢܘ ܩܘܨܘ ܒܬܪ ܡܢܝ ܕܐܘܬܐ ܢܘܫܐ ܐܚܪܢܐ، ܒܘܢܘ ܩܘܨܘ ܕܚܘܙܐ ܒܘ ܙܒܢܐ ܕܘܢܘ ܕܟܬܘܐ ܢܪܟܐ ܡܢ ܣܡܠܝ، ܡܢ ܠܘ ܣܡܠܝ، ܐܘܢܘ ܟܘ ܣܡܠܐ ܘܚܫܘܐܘ ܒܫܪܘܠܘ. ܒܣ ܡܩܡ ܬܪܫ ܠܘ ܚܙܐ ܠܝ ܡܕܐ، ܕܘ ܫܪܘܠܘ ܠܘ ܡܫܝܐ ܠܝ ܣܬܐ ܡܢܗ، ܘܗܢܟ ܣܬܐ ܠܘ ܡܪܐ ܠܝ، ܒܘ ܙܒܢܐ ܕܟܬܘܐ ܢܚܢܐ ܣܡܠܐ ܢܘ ܡܕܢܘ ܗܢܘ ܗܢܘ. ܠܘ ܐܘܢܘ ܡܫܝܐ ܠܝ ܡܢܗ، ܠܘ ܗܢܟ ܡܪܐ ܠܝ ܕܘ ܫܪܘܠܘ. ܘܐܘ ܩܕܘܡܘ ܕܐ ܥܡܐ ܐܚܪܢܐ ܕܟܬܬ ܥܡܝܗܝ ܗܡ ܓܘܐ ܕܘ ܐܬܪܝܕܢ ܘܗܡ ܓܘܐ ܕܘ ܦܪܠܡܢܬܘ ܘܕܘ ܓܒܘ ܕܟܬܬ. ܓܘܢܘܝܬ ܐܘ ܩܕܘܡܘ ܕܐ ܥܡܐ ܐܠܘܟ ܘܓܘܢܘܝܬ ܠܘ ܥܡܝܕܢ، ܐܝ ܕܪܒܐ ܟܘ ܚܙܬ ܠܗ، ܗܘܝ ܫܚܠܘܦܐ، ܠܐ ܗܘܝ ܫܚܠܘܦܐ، ܡܐ ܡܩܡ ܗܘܠ ܕܝܘܡܐ؟ ܗܝ ܕܘܡܢܟ ܒܘ ܓܒܝܕܢ، ܗܠܒܬ ܐܝ ܚܝܪܬܘ ܐܝܢܐ ܩܕ ܠܘ ܝܘܐ ܒܣܝܡܘܢܝܬܘ ܟܠ ܕܘܪܐ ܕܓܘܒܘܝܐ ܠܘ ܡܝܕܝܘܐ ܚܐ ܡܘ ܥܡܝܕܢ. ܐܝܢܐ ܩܕ ܡܝܕܝܢܐ ܕܩܝܡܝܢܐ ܒܪܝܐ ܕܒܐ ܩܘܠܐ ܕܘ ܥܡܝܕܢ ܕܡܝܢܐ ܓܥܒܪܝܢܐ ܠܪܟܐ، ܐ ܩܘܠܐ ܕܘ ܥܡܝܕܢ ܕܦܐܫ ܒܘ ܐܬܪܘ، ܥܡܐ ܚܒܘܠ ܐܢܓܐ ܩܘܕܪܝ ܡܠܩܢ ܡܘܚܬܪ ܝܥܢܝ، ܡܓܒܝܘ، ܠܘ ܙܬܪ ܡܕܐ ܐܚܪܢܘ. ܗܢܐ ܒܐ ܩܘܠܬܐ ܟܘ ܐܬܝܢܐ ܠܪܟܐ، ܘܩܕܘܡܬܐ ܓܠܒܐ ܡܣܝܡܘܢܘ ܝܘ، ܗܫ ܗܘܠܘܥܕܘ، ܡܐ ܢܘܫܐ ܡܢܗ ܠܘ ܫܡܥܢܘ، ܠܘ ܚܐ ܡܠܘ، ܠܘ ܚܐ ܚܒܪܘ ܕܠܐ ܬܢܐ ܬܢܝܚܘܝܐ ܕܟܢܘ ܥܡܝܗ. ܝܥܢܝ بالعكس، ܓܠܒܐ ܬܢܝܚܘܝܐ ܝܢܐ، ܡܘ ܣܒܒ ܝܥܢܝ ܒܪܢܘܫܘ ܕܟܘ ܕܥܢܘ ܐܝ ܡܪܕܘܬܬܐ ܝܢܘ، ܕܟܘ ܕܥܢܘ ܠܫܢܬܐ ܝܢܘ، ܘܠܫܢܬܐ، ܕܟܘ ܕܥܢܘ ܐ ܥܝܘܕܐ، ܐ عادات ܕܝܕܘ ܟܬܘ ܟܠܗ، ܗܘܠܘܥܕܘ ܡܕܐ ܕܚܙܐ ܠܝ، ܓܠܒܐ، ܓܠܒܐ ܬܢܝܚܘܝܐ ܝܢܐ ܐ ܥܡܝ ܘܓܠܒܐ ܒܣܝܡܘ ܟܙܐ ܠܗ. ܘܥܠ ܐ ܥܡܐ ܐܚܪܢܐ، ܡܝܕܝܢܐ ܓܒܐ ܐܚܪܢܐ ܕܡܝܢܐ ܕܟܢܐ ܒܘ ܦܪܠܡܢܬܘ، ܝܥܢܝ، ܗܘܠܘܥܕܘ ܠܘ ܫܡܥܢܘ ܗܘܟܐ ܡܕܐ ܠܘ ܒܣܝܡܘ، ܠܘ ܡܚܡܐ ܓܒܐ، ܝܥܢܝ. ܟܠܗ ܐܘ ܩܕܘܡܬܐ ܒܣܝܡܘ ܝܘ، حتى ܒܘ ܝܘܡܝܢܐ ܩܕ ܬܝ ܡܘ ܡܡܠܝܕܝ، ܟܠ ܟܬܘܐ ܠܝ حق ܡܡܠܘ ܬܡܘܢܐ ܩܛܝܢܘܬܘܫ، ܐܘ ܡܕܐ ܕܒܥܢܘ ܕܘܡܢܘܫ ܠܘ كامل ܗܘܐ. ܡܠܝ ܠܘ ܡܫܬܝܠܘܢܘ ܒܝܢ 600 ܡܫܠܡܘܢܐ ܚܐ ܡܫܝܚܘܝܘܢܘ، ܝܥܢܝ، ܓܠܒܐ ܫܦܝܪܐ ܗܘܐ. ܟܬܠܢ ܕܪܕܐ ܕܓܠܒܐ ܘܟܠܘܙܡ ܡܪܚܐ ܕܘ ܙܒܢܝܕܝ، ܝܥܢܝ، ܚܠܝ ܐܘܟܐ ܡܓܒܐ ܐܚܪܢܐ ܣܬܐ ܟܢܐ ܟܡܝ ܠܗ ܐܘܟܐ ܡܐ ܠܠܬܚ ܟܡܝ ܡܘܪܚ، ܝܥܢܝ، بشكل positive ܡܩܕܡܐ، ܝܥܢܝ. ܗܘܠܘܥܕܘ ܐܘܟܐ ܟܙܐ ܠܢ ܩܐ ܒܘ ܙܒܢܐ ܕܘܬܐ ܡܟܬܘܝ ܠܘ ܟܕܝܢܐ، ܐܘܢܘ ܚܕܝܪܘܢܘ ܠܟܠ ܡܕܐ ܗܠܒܬ ܠܐ ܝܬܫܝܘܠܘ. ܘܐܝܢܐ ܩܕ ܟܙܘܟ ܠܘ ܐܬܪܘ ܕܡܝܢܐ ܠܡܪܕܐ، ܡܕܝܬ، ܐܩܪܝܘܬܘ، ܟܘ ܟܘܪܚܬ، ܟܘ ܚܘܙܬ ܐܘ ܩܕܘܡܘ ܕܘ ܥܡܝܕܢ، ܕܐ ܥܡܐ ܐܫܒܘ ܒܝܕܢ، ܐܝ ܕܪܒܐ ܟܘ ܚܘܙܬ ܠܗ، ܗܘܝ ܫܚܠܘܦܐ ܐܝ ܒܝܗ ܠܐ ܗܘܝ، ܡܝ ܚܣܪܐ، ܐܝ ܕܪܒܐ ܕܡܘܢܘ ܠܐ ܬܝܘ ܫܦܝܪܘ ܒܠܟܐ ܕܡܘܢܘ ܚܒܪܘ ܐܝ ܡܘܚܪܘܢܘܬܘ، ܐܝ modernity، ܐܝ ܕܪܒܐ ܟܘ ܚܘܙܬ ܐܘ شكل ܕܝ ܥܝܫܐ ܬܡܘ ܐܝ ܐܝܟܢܘܝܘܬܘ، ܐܝ ܕܪܒܐ ܝܘ؟ ܗܝ ܟܘܕܬ، ܐܘ ܥܡܝܕܢ ܗܠܒܬ ܒܬܪ ܡܕܥܪ ܠܬܡܘ، ܝܥܢܝ ܐܫܡܘ ܗܘܟܐ، ܐܝ ܕܪܒܐ ܕܘܡܢܘ ܠܐ ܒܘ ܣܪܝܘ، ܗܘܝ ܡܕܐ ܚܝܘ ܬܡܘ ܗܘܟܐ، ܐܬܝ canlılık ܠܬܡܘ ܒܫܪܘܠܘ. ܝܥܢܝ ܟܙܟ ܠܐ ܩܪܝܘܬܐ، ܟܠܗ ܐܘܥܕܘ ܗܘܢ ܫܢܛܝܐ ܕܝ ܥܡܪܐ، ܢܘܫܐ ܕܟܘܒܥܝ ܦܬܚܢܐ ܫܘܓܠܘܢܐ، ܘܟܘܕܬ ܝܥܢܝ ܐܚܢܐ ܟܬܠܢ ܡܪܕܘܬܘ ܓܠܒܐ ܢܕܦܬܘ ܘܡܫܚܠܦܬܘ ܥܠ ܥܡܘ ܕܝܕܘܟܬܘ. ܗܕܝ ܣܬܐ ܟܘܬ ܝܘܡ ܐܝ ܡܪܕܘܬܘ، ܟܘܬ ܝܘܡ ܐܝ ܡܫܝܚܘܝܬܘ ܦܬܝܚܘ ܕܘܡܢܘ. ܐܘ ܡܕܐ ܕܟܘ ܣܝܡܝܢܐ ܓܠܒܐ ܡܛܟܣܘ ܟܘ ܣܝܡܝܢܐ ܠܗ. ܝܥܢܝ ܣܘܕ ܡܕܪܒܐ، ܣܘܕ ܡܒܘܬܐ، ܣܘܕ ܡܝ ܝܪܝܩܘܬܘ ܡܕܘܡܐ، ܝܥܢܝ ܬܡܘ ܥܡܝܕܢ ܙܬܪ ܡܛܟܣܘ ܝܘ. ܘܥܡܘ ܕܝܕܘܟܬܘ ܩܕܘܡܝܕܐ ܠܘ ܡܕܢܘ ܓܠܒܐ ܡܣܝܡܘܢܘ ܝܘ، ܓܠܒܐ ܒܣܝܡܘ، ܝܥܢܝ ܐܫܡܘ ܟܡܬܚܙܕܝ ܘܟܡܦܨܘܚܝ ܣܬܐ، ܝܥܢܝ ܟܡܝ ܢܩܚܪܐ ܬܘ ܥܡܘ ܕܥܪ ܠܪܟܐ، ܡܫܦܪ ܠܗ ܗܪܟܐ. ܘܒܥܬ ܠܒܥܬ ܣܬܐ ܒܝܢ ܬܢܝ ܓܢܘܦܩ ܢܘܫܐ ܣܬܐ ܗܡ ܕܟܡܟܝܒܝ ܓܘܝܐ ܘܗܡ ܕܠܘ ܓܪܘܚܡܝ ܘܗܡ ܐܝ ܡܐܚܪܘܬܘ ܕܡܩܡ ܫܬܟܬܝܘ ܐܥܡܝܐ ܟܝܬܘ ܗܫ ܡܢܝܘܢܘ، ܝܥܢܝ ܠܐ ܝܒܝ ܕܘܡܢܘ ܚܘ ܐܠܘ ܒܡܘ ܡܘ ܥܡܘ ܟܘܠܗ معادل ܘܠܘ ܦܐܫ ܩܛܪܘ ܘܒܣܝܡܐ ܝܢܐ، ܗܘܟܐ ܠܟܘ ܝܢܘ ܣܬܐ ܗܘܟܐ utopisch، ܠܟܘ ܝܢܘ ܗܘܟܐ ܠܘ واقعي ܚܕ ܡܝܡܪ ܒܘ عربي. ܗܐ ܠܘܙܡ ܕܗܘܐ واقعي، ܟܝܬܫ، ܟܝܬܘ ܐܝ ܡܐܚܪܘܬܝܘ ܟܝܬܘ، ܒܣ ܒܘ ܙܘܝܕܘ ܕܡܝܢܐ ܐܘ ܓܒܝܕܢ حاكم ܝܘ ܥܠ ܐܘ ܡܕܐ ܕܟܝܬܘ ܬܡܘ ܘܥܠ ܐܘ ܥܡܘ، ܘܩܕܘܡܘ ܕܘ ܥܡܘ ܚܕ ܡܠܝ ܒܫܪܘܠܘ ܓܠܒܐ ܒܣܝܡܘ ܝܘ. ܟܘܒܥܬ ܕܘ ܥܡܝܕܢ، ܟܘܒܥܬ ܕܐܫܒܘ ܒܝܕܢ، ܕܐ ܟܘܪ̈ܕܘܝܐ، ܗܘܠ ܥܕܘ ܐܘ ܡܕܐ ܕܚܙܐ ܠܝ ܘܕܠܩܝܡܘ ܓܠܒܐ ܒܣܝܡܘ ܝܠܗ. ܐܝܢ. ܘܩܕܘܡܘ ܕܘ ܥܡܝܕܢ ܕܐܘܪܘܦܐ، ܐܝ ܕܪܒܐ ܟܘ ܚܘܙܬ ܠܗ ܠܦܐ ܠܘܟ ܐܝ ܡܥܕܪܘܢܘܬܐ ܕܟܠܘܙܡ ܠܘܟ ܟܘ ܩܘܝܬ ܠܘܟ ܝܘܡ ܐܘ ܥܡܐ، ܘܕܝܠܢܘܝܬܣܬܐ ܐܝ ܡܕܝܐ ܕܘ ܥܡܝܕܢ. ܐܘ ܡܕܐ ܕܟܣܝܡܬ ܠܗ ܒܓܘܗ ܕܘ ܦܪܠܡܢܬܘ، ܐܡ ܡܡܠܠܢ̈ܐ، ܐܘ ܡܕܐ ܕܟܠܘܙܡ ܟܡܥܘܢܝ ܠܘܟ، ܟܘ ܡܘܦܩܝ ܠܘܟ ܒܘ ܦܠܢ ܩܡܘܝܐ، ܐܝ ܕܪܒܐ ܝܘ ܩܕܘܡܘ ܕܝ ܡܕܝܐ ܕܘ ܥܡܝܕܢ ܝܠܘܟ؟ ܗܝ ܡܝ ܚܣܪܐ ܕܘ ܥܡܝܕܢ ܕܐܘܪܘܦܐ، ܝܥܢܝ ܒܬܪ ܡܡܠܠܐ ܕܟܘ ܣܘܝܡܢܘ، ܐܪ ܪܐܟܣܝܘܢ ܕܟܘ ܐܬܐ ܠܝ ܒܫܘܠܘ ܓܠܒܐ ܙܘܝܘܕܢ̈ܐ، ܘܓܠܒܐ ܬܢܝܚܘܝܐ ܝܢܐ ܥܠ ܐܘ ܡܕܢܘ. ܝܥܢܝ ܡܐ ܬܪܬܐ ܚܣܪܐ، ܕܟܘ ܒܕ ܡܝ ܚܣܪܐ ܕܐ ܢܘܬܘܪ̈ܘܝܐ، ܟܘ ܒܕ ܕܐ ܣܘܪ̈ܝܘܝܐ، ܡܟ ܕܗܘܐ ܬܪܘܝܐ ܡܝ ܚܣܪܐ ܕܝ ܥܕܬܐ، ܘܩܕܡܬܐ ܓܠܒܐ ܓܠܒܐ ܒܣܝܡܘܝܐ، ܒܘ ܡܕܢܘܣܬܐ ܓܠܒܐ ܦܨܝܚܘܝܐ ܝܢܐ ܒܫܘܠܘ. ܘܟܢܘܛܢܘ ܡܐ ܟܠܗ، ܟܠ ܚܕ ܡܢ ܫܝܘܠܘ ܟܝܬ ܒܡܝܚܐ، ܕܟܘ ܒܥܡܝ ܬܡܛܐ ܠܘ ܝܘܡܘܝܐ ܕܘ ܦܪܠܡܢܬܘ، ܡܕܥܝ ܠܝ ܝܐ ܫܝܘܠܢܝ ܐܘܢܘ ܚܕܝܪܘ، ܗܠܒܬ ܟܝܬ ܟܠ ܡܕܢܘ ܟܡܥܩܒܢܘ ܠܗ، ܝܥܢܝ ܡܢ ܟܝܬ ܢܘܩܨܢܝܬ ܡܢ ܠܘ، ܒܣ ܟܝܬ ܢܩܘܬܐ ܡܕܢ̈ܐ ܕܥܐ ܕܙܢ ܡܢ ܩܘܠܝ ܥܝܢܘ، ܐܘ ܕܠܘ ܠܒܘܠܗ، ܐܝܢܐ ܩܕ ܡܕܥܝ ܠܝ ܢܐ، ܓܠܒܐ ܓܡ ܡܦܨܚܢܘ. ܥܠ ܘ ܫܝܘܠܝܕܟ، ܕܝ ܡܕܝܐ ܕܘ ܥܡܝܕܢ، ܟܘ ܡܬܝܩܢܘ ܦܪܨܘܦܐ ܐܘ ܫܟܨ ܕܟܬ ܠܗ ܘܠܝܬܐ ܒܕܘܟܬܐ ܥܠܝܬܐ، ܠܘ ܗܝ ܟܦܘܠܬ ܒܬܪܗ ܕܝ ܡܕܝܐ، ܟܘܠܘܙܡ ܐܝ ܡܕܝܐ ܦܠܬܘ ܒܬܪܗ. ܚܕܘ ܕܘ ܗܕ، ܝܥܢܝ، ܛܥܠܟ ܐܘܚܐ ܡܫܬܝܠܢܘܬܐ ܘܡܣܘܠܝܐ، ܡܥܩܒܠܟ ܐܡ ܡܕܢ̈ܐ ܕܐܘ ܡܡܠܠܐ ܕܟܘ ܣܡܢܘ ܒܘ ܦܪܠܡܢܬܘ، ܛܥܠܟ ܡܫܬܝܠܢܘܬܐ، ܡܠܟ ܟܠܘܙܡ ܢܩܠܘܢܘ ܡܕܢܘܣܬܐ ܦܪܣܠܗ ܕܝ ܡܕܝܐ. ܠܘ ܢܐ ܡܫܝܐ ܠܝ ܥܠܟ، ܐܬ ܡܫܝܐ ܠܟ ܥܠܝ. ܘܐܘܢܘ ܥܠ ܡܕܝܐ ܠܓ ܡܫܝܐ ܢܘ ܡܬܝܩܢܐ ܕܐܘܢܘ ܒܕܘܟܬܝ ܢܘ ܟܘ ܣܡܢܘ ܦܠܚܘܢܝܕܝ. ܐܘ ܚܕ ܡܫܝܐ ܠܓ ܡܫܝܐ، ܕܠܐ ܡܫܝܐ ܠܣܬܐ ܠܝܕܝ ܦܘܠܬܢܘ ܒܬܪܗ ܢܘܫܐ. ܘܗܪܟܐ ܡܕܝܐ ܕܓܢܘܦܩܢܘ ܓܠܒܐ. ܘܬܡ ܡܕܐ ܠܘ ܦܘܝܫܬܐ ܟܝܬܝ social media ܟܦܪܣܘ ܡܕܐ ܕܟܠܘܙܡ ܟܘܠܗ. ܗܘܟܐ ܝܘ. ܗܝ ܐܘ ܡܕܐ ܘܠܨܘܝܐ ܘܓܠܒܐ ܛܘܘ ܕܘ internet، ܚܐ ܟܝܒܐ ܒܘ ܙܒܢܢܘ ܡܣܬܦܕܡܢ̈ܐ، ܟܠ ܦܪܨܘܦܐ ܟܝܒܐ ܪܘܚܗ ܦܬܚ ܠܗ ܟܢܠ ܠܘ ܦܐܫ ܣܢܝܩܘܝܐ ܠܦܪܣ ܚܙܘܐ ܚܕܡܩܡ، ܝܐ ܓܕ ܗܘܬ ܐܥܡܝ، ܝܐ ܠܟܘܐ ܡܘܦܩܢܘ ܠܘܟ ܐܘ ܡܘܦܩܠ ܠܘܟ ܐܘ، ܘܗܢܘ time ܟܝܒܝ ܕܡܘܢܘ، ܒܣ ܢܩܠܐ ܚܪܬܐ، ܝܥܢܝ ܚܕ ܥܡܐ ܡܕܐ ܘܠܨܘܝܐ ܟܘ ܚܙܝܐ ܠܗ، ܕܟܬܬ ܩܘܝܘܡܐ ܘܡܬܠܢܐ ܕܘ ܥܡܐ ܓܘܢܘܝܐ ܟܡܬܡܬܠܐ ܕܘ ܥܡܝܕܢ ܟܠܗ ܒܢܫܡܢܝܕܐ ܬܡܐ، ܓܠܒܐ ܡܕܐ ܫܦܝܪܐ ܓܕ ܗܘܐ، ܗܢܐ ܕܡܫܝܠܝ ܐܥܠܘܟ ܘܗܢܐ ܕܡܘܦܩܝ ܐܚܦܝܬܘܬܝܕܘܟ، ܒܦܪܣ ܚܙܘܐ ܐܘ ܐܝ ܡܕܝܐ ܓܘܢܝܬܐ ܕܟܝܬܘ ܓܘܗ ܕܘ ܥܡܝܕܢ. ܠܟܡܘܢܘ ܐܫܡܘܢܐ ܐܘ ܡܕܐ ܠܘ ܡܚܝܘ ܟܘ ܡܚܝܘܢܘ، ܒܣ ܒܚܙܝܬܝܕܝ، ܟܠܘܙܡ، ܝܥܢܝ ܐܘܢܘ ܐܠܝ ܡܕܐ ܘܠܨܘܝܐ ܗܘܐ، ܣܝܡܘܢܐ ܬܚܪܣܬܬܐ ܐܥܡܘܟ، ܘܐܝܢܐ ܩܕ ܡܫܓܠܢܣܬܐ ܢܐ، ܒܠܒܘ ܓܠܒܐ ܒܣܝܡܐ ܘܫܦܝܪܐ ܡܕܥܠܘܟ، ܦܨܝܚܘܢܘ ܓܠܒܐ ܠܘ ܡܕܢܘ، ܩܐ ܩܕ ܕܥܘܢܘ ܫܟܨ ܟܣܘܝ ܡܕܐ ܠܘ ܥܡܝܕܝ، ܐܘܢܘ ܦܨܝܚܘܬܘ ܪܒܬܐ ܝܘ ܐܠܝ، ܐܝܢܐ ܩܕ ܗܪܟܐ ܕܘܒܠܗ ܕܘܟܬܐ ܒܘ ܟܢܠ ܟܠ ܡܕܐ ܒܚܝܐ. ܬܘܕܝ ܗܢܘ ܣܬܘ ܫܝܘܠܬܐ ܝܘ، ܠܬ ܢܚܠܐ ܡܘܗܬܐ ܒܕܘ ܫܝܘܠܢܘ ܗܠܒܬ. ܝܐ. ܗܘܟܐ ܝܘ، ܛܘܪܝܢܐ ܠܗ ܐܥܠܝܐ ܢܩܝܘ. ܒܚܙܝܬܝܕܘܟ ܐܫ ܫܘܫܘܛܐ ܕܗܘܢ ܒܝ ܕܘܠܬ ܬܘܪܟܝܐ، ܡܢܗ ܒܙܒܢܐ ܚܪܘܝܢܝ ܗܘܝ ܫܘܫܘܛܐ ܚܕܘ ܡܕܐ ܕܟܠܘܙܡ، ܐܘ ܠܘܝ، ܐܝ ܕܪܒܐ ܟܘ ܚܘܙܬ؟ ܝܥܢܝ، ܐܝܐ ܗܢܝ ܕܡܝܢܐ 21 ܫܢ̈ܐ ܚܐ ܓܒܘܝܐ ܕܟܘ ܡܕܒܪ ܐܘ ܐܬܪܐ. ܐܝܐ ܡܐ ܚܣܪܐ ܢܩܘܬܐ ܝܢܐ ܩܕ ܟܬܝܘ ܚܐ ܓܒܘ، ܕܟܬ ܠܗ، ܕܠܬ ܠܗ ܣܢܝܩܘܬܐ ܠܡܕܐ ܚܪܢܐ ܚܐ ܟܘ ܐܡܪ ܓܡ ܥܕܢ ܓܠܒܐ ܫܝܘܠܐ. ܒܣ ܥܡ ܚܒܘܠ ܐܘ ܥܕܘ ܟܠ ܡܕܐ، ܝܥܢܝ، ܒܝܢ ܬܪܬܝ ܣܦܘܬܐ ܕܚܐ ܦܪܨܘܦܐ ܢܐ، ܕܘܪܝ ܫܩܛܢܘ ܢܐ، ܐܘ ܡܕܐ ܕܟܘܒܥ ܟܘ ܡܠܟ، ܘܢܘܫܐ ܣܬܐ ܕܣܡܠܗ ܣܬܘܪܝܘ، ܐܙܝܐ ܕܡܝܢܐ ܡܐ ܓܒܐ ܕܟܢܐ ܒܘ opposition، ܝܥܢܝ ܒܝ مخالفة، ܗܢܟ ܟܘ ܣܝܡܝ ܣܬܘܪܝܘ، ܘܗܢܟ ܣܬܐ ܝܥܢܝ ܢܘܫܐ ܠܘ ܟܫܘܡܥ ܣܬܘܪܝܬܐ، ܚܕܐ ܕܝܘܡܐ ܚܕܘ محور ܝܘܬܝܕܢ ܣܡܠܗ ܡܡܠܠܐ ܒܘ ܦܪܠܡܢܬܘ، ܘܡܘ ܠܩܘܕܪܘܢܘ ܕܡܘܢܘ ܓܡ ܩܕܡܘܢܘ ܐܫ ܠܘܡܝܕܝ ܘܐܝ ܩܘܪܝܕܝ ܐܘ ܥܕܘ ܠܐ ܦܢܐ، ܠܐ ܩܘܝܘܡܐ ܕܟܢܐ ܗܪܟܐ ܚܕܝܪܐ، ܡܘ ܣܒܒ ܠܝܬ ܩܘܝܘܡܐ ܚܕ ܥܕܐ ܗܪܟܐ، ܘܒܬܪ ܒܫܡܘ ܓܕ ܒܘܕܐ ܐܘ ܓܘܒܘܝܐ ܥܠܝ ܒܘܟܐ ܕܝ ܘܙܪܬܐ ܕܐܝܐ ܩܪܝܘܬܐ ܘܕܘ ܘܙܝܪܐ ܕܘ ܝܠܦܘܢܘ، ܓܕ ܕܘܬܢ ܒܬܪ ܐ ܩܘܝܘܡܐ ܟܠܗ ܚܕܪܘ ܒܘܬ ܓܡ ܡܥܠܢ ܐܝܕܝܗ ܘܓܡ ܡܢܚܬܝ ܠܗ ܘܠܟܘ ܕܥܝܣܬܐ ܥܠܡܢ ܓܡ ܡܥܠܢ ܐܝܕܝܗ ܘܡܢܚܬܝ ܠܗ. ܝܥܢܝ ܚܕ ܡܠܝ ܒܘ ܫܟܠܢܘ، ܐܝܢܐ ܩܐ ܕܓܒܘ ܕܟܬܝܘ ܒܝ ܗܢܘ، ܒܝ ܪܝܫܘܬܐ، ܒܝ ܡܕܒܪܢܘܬܐ، ܒܝ ܚܟܘܡܐ، ܐܝܢܐ ܩܐ ܕܠܐ ܟܫܡܥ ܡܕܐ ܡܢ ܕܡ مخالف ܕܟܢܐ ܒܘܢܐ ܒܘ ܦܪܠܡܢܬܘ، ܝܥܢܝ ܠܝܒܗ ܣܘܝܡ ܫܘܫܘܬܘ ܣܬܐ ܒܦܠܚܘܢܐ ܝܠܗ. ܟܠ ܡܕܐ ܕܝܗ ܟܣܘܝܡ ܟܚܘܙܐ ܠܗ ܛܘܒܘ ܘܕܢܘ ܫܚܪܢܐ ܠܐ ܟܡܘܝܕ ܠܗ ܐܠܝ ܕܩܐ. ܐܝܢܐ ܩܕ ܚܝܪܝܢܐ ܒܘ ܡܘܡܘܢܘ، ܒܝ ܐܝܟܢܘܝܬ ܕܘ ܐܝܟܘܢܘܡܝ ܬܘܪܟܝܐ، ܟܠ ܢܘܫܐ ܟܘܕܚ ܟܠܗ ܡܩܐ ܢܦܝܠܘܝܘ، ܟܠܗ ܐܘ ܘܙܝܪܘ ܕܝ مالية ܐܬܪܘ ܒܐܬܪܘ، ܬܪܥܘ ܒܬܪܥܘ ܟܙܐ ܠܗ بشكل، ܐܝ ܕܪܒܘ ܕܡܝܢܐ ܠܘܟܐ بشكل ܕܦܘܗܡ ܠܘܥܐ ܡܝܕܢ ܟܙܐ ܠܝ ܓܘܝܐ ܡܝ ܐܬܪܘ ܠܐܬܪܘ. ܝܥܢܝ ܗܠܒܬ ܐܘ ܡܕܢܘ ܕܝܢܘ ܟܡܘܝܕ ܠܗ ܠܝ دولة، ܒܣ ܐܬܪܘ ܩܕ ܬܘܪܟܝܐ ܕܟܬܠܗ ܟܠ ܐܝܟܢܘܝܬܘ ܠܘܙܡ ܥܕܘ ܕܗܘܐ ܒܝ مستوى ܕܐܘܪܘܦܐ ܐܘ ܡܘܡܘܢܝܕܐ. ܥܡ ܚܒܘܠ ܐܘ ܡܘܡܘܢܘ ܕܠܘ ܟܡܠܚ ܣܬܐ ܚܡܐ ܩܛܪܝܕܐ، ܓܠܒܐ ܡܝ ܒܘܕܫܐ ܕܟܙܠܐ ܠܘܗܢܘ ܠܘ ܩܪܘܒܘ ܕܟܝܬܘ ܥܕܘ، ܒܝܢܐ ܠܗ ܠܟܘܪܕܘܝܐ، ܒܡ ܡܠܝܪ̈ܐ، ܟܠ ܫܬܘ ܡܠܝܪ̈ܐ ܝܘܪܘ ܟܘܡܚܬܝ ܥܠ ܐܘ ܡܕܢܘ. ܘܐܘ ܡܕܐ ܕܟܡܝܡܪ ܣܬܐ ܗܘܠ ܥܕܘ، ܡܝܢܐ ܩܕ ܡܫܪܐ ܠܗ ܠܘ ܩܪܘܒܘ ܗܘܠ ܥܕܘ، ܟܡܝ ܬܪܝܠܝܘܢ ܕܘܠܪ̈ܐ ܟܡܝ ܐܙܐ ܠܗ ܒܘ ܩܪܘܒܢܘ. ܡܦܬܟܪ ܬܪܝܠܝܘܢ ܕܘܠܪ̈ܐ ܝܢܐ ܩܕ ܡܚܬܝ ܘܢܐ ܒܘܗܢܘ ܦܪܘܓܐ ܕܡܕܐ ܠܘ ܐܬܪܘ، ܐܕܝܘܡ ܬܘܪܟܝܐ ܐܝܟܢܘܝܬܝܕܐ ܒܫܪܘܠܘ ܛܘܬܪ ܡܬ ܐܠܡܢܝܐ ܟܬܘܝܘܐ. ܗܫ ܣܬܐ ܗܘܠ ܥܕܘ ܐܘ ܡܕܐ ܕܟܘܡܚ ܗܘܐ، ܕܟܘܒܥܝ ܒܘ ܫܟܠܢܘ ܕܡܕܘܡܝ. ܝܥܢܝ ܟܠܘܙܡ ܢܘܦܩ ܢܘܫܐ ܡܚܬܝ ܕܝܗ ܬܚܬܝ ܟܝܦܘ ܕܡܝܢܐ ܩܚܢܐ ܐܘ ܫܝܘܠܢܘ ܚܘܙܝܢܐ ܠܗ ܫܪܝܘܢܘ ܘܡܥܕܠܝܢܐ ܐܝ ܐܝܟܢܘܝܬܘ ܕܘ ܐܬܪܝܕܢ. ܐܘ ܡܕܐ ܕܟܝܬܘ ܐܦ ܦܠܘܚܐ، ܐܘ معاش ܝܥܢܝ ܐ ܙܘܙ̈ܐ ܕܟܘܬܐ ܠܝ ܕܝܗ ܒܫܪܘܠܘ ܠܘ ܟܡܟܦܢ ܠܘ ܠܚܡܘ ܠܡܝܐ ܕܙܒܢܝ ܝܥܢܝ. ܐܕܝܘܡ ܒ7500 ܝܘܪܘ ܚܕ ܕܟܬܝܘ ܦܢܣܝܘܢ، ܕܟܬܝܘ emekli، ܕܟܬܝܘ ܪܢܬܐ، ܐܝ ܕܪܒܘ ܟܥܘܝܫ، ܐܝ ܕܪܒܘ معاش ܢܥܝܡܐ ܘܐܘ ܟܥܘܝܫ ܒܙܘܙܢܐ. ܓܠܒܐ، ܓܠܒܐ صعبܘܝܘ. ܘܡܝ ܚܣܪܐ ܕܘ ܩܝܕܡܘ ܕܠܦܐ ܥܡܐ ܣܬܐ، ܝܥܢܝ ܗܠܒܬ ܐܘ ܥܡܝܕܢ ܥܕܘ ܟܬܠܗ ܚܝܪܬܘ ܡܣܝܡܘܢܝܬܘ ܠܦܝ ܚܣܪܐ ܕܘ ܪܝܫ ܩܛܢܘ ܐܘ ܕܘ ܓܒܘ ܕܟܬܝܘ ܒܝܗܢܘ، ܒܝ ܡܠܟܘܬܘ، ܒܝ ܡܕܒܪܢܘܬܘ، ܒܝ حكومة، ܗܝ ܣܬܐ ܟܚܘܙܠ ܠܘ ܫܟܠ ܕܙܐ ܦܬܚ ܠܗ ܕܡܝܢܐ ܐܝ ܥܝܬܘ ܕܐܣܛܢܒܘܠ، ܕܚܕܪ ܐܘ ܦܘܬܘܚܝܕܐ، ܗܝ ܐܘ ܘܙܝܪ̈ܐ، ܝܥܢܝ ܐܝ ܡܕܒܪܢܘܬܘ ܕܘ ܐܬܪܘ تقريبا ܟܠܗ ܚܕܝܪ̈ܐ ܘܝܢܐ ܬܡܘ، ܐܘܢ ܣܬܐ ܬܡܘ ܘܝܢܘ. ܗܠܒܬ ܐܚܢܢ ܣܬܐ ܟܡܩܕܡܝܢܐ ܠܘ ܫܟܠ ܠܘ ܡܕܐ ܕܣܡܗ ܡܣܝܡܘܢܘ ܟܡܩܕܡܝܢܐ positive، ܒܣ ܚܕ ܡܕܐ ܟܕܘܡܢܘ ܠܘ ܥܡܝܕܢ، ܝܥܢܝ ܥܠ ܡܕܐ ܗܘܟܐ ܠܘ ܟܠܘܙܡ ܚܕ ܒܫܟܠ ܐܠܘ ܣܘܝܡ ܐܝ ܦܨܝܚܘܬܝܘ ܐܘ ܪܩܕܘ ܕܘܒܝܢܘ ܡܬܠܘ، ܗܢܝ ܐܘ ܓܒܘ ܣܬܐ، ܐܘ ܪܝܫ ܩܛܢܘ ܣܬܐ ܟܘܡܪ ܒܘ تاريخ ܕܝ جمهورية ܗܘܠܢܐ ܩܐ ܟܡܦܬܚ ܥܝܬܘ ܘܐܝ ܥܝܬܬܝ ܐܘܢܘ ܡܚܠܩܠܝ ܘܬܡܠ ܕܝܕܐ ܘܐܘܢܘ ܦܬܝܚܘܠܝ، ܝܗ ܫܪܘܠܘܝܘ. ܒܣ ܐܝܢܐ ܩܐ ܕܚܝܪܝܢܐ ܒܝ ܐܝܟܢܘܝܬܘ ܕܘ ܐܬܪܘ، ܚܕܘ ܥܝܬܘ ܒܡܘܫܢܐ. ܡܠܝܘܢ̈ܐ ܕܓܘܡܥ ܦܬܝܚ ܒܘ ܙܒܢܢܘ. ܡܐ ܣܢܝܩܘܬܘ ܕܘ ܥܡܝܕܢ ܚܕܘ ܥܝܬܘ ܗܘܐ؟ ܠܐ ܬܘܐ ܚܕܘ ܥܝܬܘ. ܟܬܘܐ ܠܢ ܥܝܬܘܬ̈ܐ ܓܠܒܐ. ܐ ܥܝܬܘܬ̈ܐ ܕܟܝܬ ܐܘܥܕܘ ܒܡܘܬ ܥܝܬܘܬ̈ܐ، ܝܐ ܕܩܠܝ ܒܝ ܓܡܥ، ܝܐ ܕܟܝܟܝ ܒܝܕ ܕܐ ܦܪܨܘܦܐ ܕܡܙܒܢܢܗ ܘܕܣܝܡܢܗ غير ܡܕܐ. ܐܝܢܐ ܩܕ ܗܘܐ ܫܪܝܪܘܬܘ ܘܩܝܕܡܘ ܠܘ ܥܡܝܕܢ ܡܘܠܒܘ، ܟܠܘܙܡ ܡܩܡ ܟܠ ܡܕܐ، ܐܘ ܡܕܐ ܕܟܬܝܘ ܥܝܒ ܕܘ ܥܡܝܕܢ، ܕܐ وقفة ܕܝܕܢ، ܟܠܘܙܡ ܢܩܚܪܬܘ ܕܘܥܪ ܐܥܠܝܢܐ. ܐܝܢܐ ܩܝܘ ܓܕ ܚܘܙܝܢܐ ܐܘ ܐܬܪܘ، ܐܝ دولة، ܐܘ ܐܝ ܡܕܒܪܢܘܬܘ ܕܘܥܕܘ ܡܩܐ صميمي ܝܢܐ. ܟܘܟܘܠܝܢܐ ܥܠ ܫܝܘܠܢܝ ܣܬܐ، ܒܠܟܝ ܒܘ ܡܡܠܝܕܝ ܠܘ ܕܟܝܪܝ ܘܝܠܝ، ܒܝ ܣܒܘܬܘ ܕܐ وقفة، ܟܝܬ ܓܠܒܐ ܕܟܘܬܐ ܒܫܪܘܠܘ ܥܕܘ ܕܟܬܢܐ ܫܕܠܬܢܐ ܡܨܪܐ ܒܐ وقفة، ܟܡܓܪܒܝܢܐ ܗܢܟ ܣܬܐ ܒܓܘܐ ܕܘ ܙܒܢܘ ܟܠܗ ܕܡܘܛܝܢܢ ܠܘ ܝܘܡܘܝܘ ܘܡܬܥܩܒܝܢܢ ܘܡܓܪܒܝܢܐ ܡܝܕܝܢܐ ܣܬܐ ܕܟܘܬܐ ܗܢܟ ܣܬܐ ܡܨܪܝܢܢ ܒܐ وقفة ܕܘ ܥܡܝܕܢ. ܐܝܢ، ܫܦܝܪܘ. ܫܝܠܠܘܟ ܚܘܟܐ ܫܘܠܘ ܡܝܩܪܘ ܓܘܪܓ. ܒܚܙܝܬܝܕܘܟ ܐܘܥܕܘ ܒܐ ܙܒܢܢܝ ܓܠܒܐ ܟܘܡܝ تشغل ܥܠ ܐܘ ܩܪܘܒܘ ܕܬܠܘܬܘ ܕܒܪܝܬܘ. ܐܝܕܐ ܗܘܝ ܩܪܘܒܘ ܕܬܠܘܬܘ ܕܒܪܝܬܘ، ܒܚܙܝܬܝܕܘܟ ܒܩܡܝܬܘ ܓܕ ܗܘܐ ܠܐ ܓܕ ܗܘܐ، ܡܢ ܟܡܦܬܟܪܬ ܗܬ ܒܝ ܣܒܘܬܬ̈ܐ، ܐܝܕܐ ܗܘܝ ܐܘ ܥܡܝܕܢ ܡܢ ܥܣܩܘܬܐ ܓܕ ܓܘܪܫ ܘܡܢ ܓܕܘܬܐ ܒܪܝܫܐ ܒܐܢ ܐܬܪ̈ܘܬܐ ܕܟܥܘܝܫ. ܝܥܢܝ، ܐܝܢܐ ܩܕ ܡܝܕܝܢܐ ܐܝ ܣܒܘܬܐ ܕܘ ܩܘܪܒܐ ܕܬܠܬܐ، ܩܘܪܒܐ ܕܬܠܬܐ ܕܗܘܣܬܐ ܠܐ ܟܗܘܐ ܒܘ ܫܟܠ ܕܝܢܐ ܩܐ ܕܘ ܩܘܪܒܐ ܩܡܝܐ ܐܘ ܒܘ ܩܘܪܒܐ ܬܪܝܢܐ ܕܗܘܐ ܒܒܪܝܬܐ. ܐܘܪܘܦܐ ܟܠܕ ܡܕܚܠܬܐ ܗܘܐ ܒܬܪܝ ܩܘܪܒܢ̈ܐ. ܒܣ ܐܘܪܘܦܐ، ܝܥܢܝ، ܓܪܫܐ ܕܪܕܐ ܕܓܠܒܐ ܡܬܪܝ ܩܘܪܒܢ̈ܐ، ܐܘܢܐ ܠܐ ܟܡܬܝܩܢܐ ܕܡܚܬܐ ܕܚܘܠܛܝ ܪܘܚܝܐ ܒܩܘܪܒܐ ܕܬܠܬܐ ܕܒܪܝܬܐ. ܗܝ ܕܚܝܪܐ ܕܐܠܗܐ، ܟܝܬܘ ܥܕܘ ܩܘܪܒܐ ܕܬܠܬܐ ܕܒܪܝܬܐ، ܩܝܠܝܬܘ، ܟܠܗ ܪܘܣܝܐ، ܐܘܟܪܝܢܐ، ܘܢܐܬܘ ܟܠܗ ܟܡܚܪܒ ܩܒܠ ܕܪܘܣܝܐ ܘܥܕܘ. ܗܘܣܬܐ ܒܫܟܠ ܩܘܪܒܐ ܕܬܠܬܐ ܝܘ، ܡܐ ܐܝ ܕܪܒܘܝܘ. ܬܡܐ ܡܢܗ ܒܠܟܐ ܠܬܢܐ ܬܡܐ، ܒܣ ܒܡܕܝ، ܡܥܢܘܝ، ܒܘ ܙܝܢܐ، ܒܟܠ ܡܕܐ ܟܡܥܕܪܝ ܐܘܟܪܝܢܐ ܘܡܚܪܒܝ ܒܩܒܠ ܕܪܘܣܝܐ. ܒܘ ܡܕܢܚܐ ܡܨܥܝܐ ܟܚܝܪܝ ܢܝ ܣܒܘܬܐ ܕܦܠܣܛܝܢܝ̈ܐ، ܕܝܣܪܝܠ، ܡܚܣ ܪܚܠܬܐ ܬܘܪܟܝܐ، ܥܒܝܪܐ ܒܓܠܒܐ ܡܘ ܥܦܪܐ ܕܣܘܪܝܐ، ܟܥܒܪܐ ܟܠ ܝܘܡܐ ܒܘ ܥܦܪܐ ܕܘ ܥܝܪܩ، ܗܢܘܣܬܐ ܒܫܟܠ ܩܘܪܒܐ ܕܬܠܬܐ ܝܘ. ܐܘܢܐ ܠܐ ܟܡܬܝܩܢܐ ܒܫܟܠ ܚܕ ܡܩܡ ܕܗܘܐ ܩܘܪܒܐ ܕܬܠܬܐ، ܗܢܝ ܠܐ ܟܚܘܠܛܝ ܪܘܚܝܐ. ܓܕ ܡܪܦܢ ܕܘܟܬܐ ܒܚܕܘܕܐ، ܟܡܙܒܢܝ ܐܘ ܙܝܢܬܐ ܘܟܡܣܬܥܡܠܝ ܟܠܢܐ ܩܐ ܚܣܪܐ. ܒܘ ܡܕܐ ܕܟܝܬ ܐܕܝܘܡ ܡܣܬܐ ܒܫܪܘܠܐ ܐܘ ܥܡܐ ܐܝܕܢ ܚܙܐ ܠܗ ܓܠܒܐ ܚܣܪ، ܓܠܒܐ ܚܙܐ ܠܗ ܙܪܪ. ܡܝܕܝܢܐ ܡܬܠܐ ܐܘ ܙܒܢܐ ܕܡܝܢܐ ܕܐܘ ܥܝܪܩ ܥܒܪ ܠܘ ܟܘܝܬ، ܩܣܡ ܪܒܐ ܡܘ ܥܡܐ ܐܝܕܢ ܡܗܓܪ ܠܗ، ܢܦܩ ܡܘ ܐܬܪܐ ܐܙܠ ܠܐܢ ܐܬܪ̈ܘܬܐ ܕܓܘܪܬܐ. ܓܘ ܙܒܢܐ ܕܘ داعش ܢܩܚܪܬܐ، ܩܣܡ ܪܒܐ ܡܘ ܥܡܐ ܐܝܕܢ ܡܚܠܐ ܠܗ ܐܘ ܐܬܪܐ. ܠܐ ܒܣ ܒܘ ܥܝܪܩ، ܒܣܘܪܝܐ ܣܬܐ ܗܘܝ ܡܕܢܐ ܘܒܠܒܢܢ ܣܬܐ ܗܘܝ ܡܕܢܐ. ܥܡ ܚܒܘܠ، ܐܚܢܐ ܥܕܘ ܦܝܫܝܢܐ ܩܠܝܠܘܬܐ، ܟܒܥܬ ܒܘ ܥܝܪܩ، ܟܒܥܬ ܒܣܘܪܝܐ، ܬܘܪܟܝܐ، ܘܡܢܝܢܐ ܐܝܕܢ ܙܬܢ ܠܐ ܦܝܫ ܗܘܐ ܡܕܐ ܚܕܥܕܐ. ܝܥܢܝ ܐܘ ܙܪܪ ܕܟܠܘܙܡ ܚܙܐ ܠܢ ܒܡܕܢܢܝ. ܡܕܝܘܡ ܡܘܙܘܠܐ ܗܪܟܐ ܡܕܐ ܕܡܒܝܥܝܢܐ، ܡܕܐ ܕܡܣܟܪܝܢܐ، ܠܐ ܦܝܫ. ܡܘܚܐ ܟܘܡܢܐ ܒܪܝܬܐ ܡܒܕܠܐ، ܐܘ ܥܡܐ ܐܝܕܢ ܕܟܬܝܐ ܒܐܘܪܘܦܐ، ܟܠܘܙܡ ܕܘܒܐ ܦܘܬܐ ܠܦܘ ܐܬܪܐ. ܐܘ ܢܩܘܨܐ ܕܘܥܪ ܐܬܟܘܬܐ ܕܟܬܠܗ ܢܦܩܐ ܡܪܐ، ܣܘܝ ܡܬܟܘܬܢܝ ܬܦܐ، ܡܢ ܓܬܘܐ، ܡܢ ܠܐ ܟܘܐ، ܒܓܘܐ ܕܘ ܙܒܢܐ ܒܒܪܝܬܐ، ܚܕ ܠܐ ܟܘܕܥ، ܒܣ ܚܕ ܕܗܘܐ ܚܕܝܪܐ ܠܟܠ ܡܕܐ، ܕܘܒܐ ܦܘܬܐ ܠܘ ܐܬܪܐ، ܓܠܒܐ ܟܬܘܐ ܛܘܒܐ. ܡܩܡ ܕܡܝܢܐ ܒ20 ܫܢ̈ܐ ܐܩܪܝܘܬܐ ܛܘܪܐ ܕܝܙܠܐ، ܚܕ ܠܐ ܚܘܙܐ ܗܘܐ ܒܚܕܐ ܩܪܝܬܐ ܡܢܝ ܕܟܢܘܦܩ ܕܝܟܘܢܐ. ܒܣ ܐܘܥܕܐ ܟܙܢܐ ܕܡܝܢܐ ܠܐܩܪܝܘܬܢܝ ܟܠܗ ܥܡܝܪܝ، ܡܩܐ ܒܣܝܡܐ، ܟܥܘܝܫ ܢܘܫܐ ܐܦܐ، ܘܠܐ ܟܦܝܫܝ ܚܠܝܐ ܠܐ ܣܬܘܐ ܘܠܐ ܩܝܛܐ، ܒܠܟܐ ܒܘ ܣܬܘܐ ܓܠܒܐ ܡܘ ܥܡܐ ܢܩܚܪܬܐ ܟܕܘܥܪ ܠܐܘܪܘܦܐ، ܒܣ ܒܘ ܪܒܥ، ܒܘ ܩܝܛܐ، ܗܘܠ ܐܘ ܦܐܝܣ، ܗܘܠ ܕܟܘܬܐ ܘܣܬܘܐ ܐܩܪܝܘܬܢܝ ܡܠܝܐ ܝܢܐ. ܓܠܒܐ ܡܕܐ ܒܣܝܡܐ، ܠܐ ܦܐܫ ܚܕ ܡܩܡ ܕܡܝܢܐ ܟܝܬܘ ܬܥܒܐ، ܟܝܬ ܕܘܪܐ، ܟܝܬ ܚܨܘܕܐ، ܐܝ ܐܢܣܢܐ ܟܘܙܝܥܝ، ܟܝܬ ܓܠܒܐ ܡܢܗ، ܡܢ ܡܕܢܢܝ ܟܙܝܥܝ ܠܘܟܘܬܢ. ܡܕܐ ܐܘܚܐ ܠܐ ܦܐܫ. ܡܝܐ ܟܝܬܘ، ܟܗܪܒܐ ܟܝܬܘ، ܕܪܒܐ ܟܝܬܘ ܣܝܡܐ، ܟܠ ܡܕܐ ܟܝܬܘ ܝܥܢܝ. ܒܫܪܘܠܐ ܟܠ ܩܪܝܬܐ ܡܕ ܐܘܥܕܐ ܕܡܥܡܪܢܐ، ܟܠ ܩܪܝܬܐ ܡܢܝ ܒܣܡܬܪ ܡܩܪܝܘܬܐ ܕܐܘܪܘܦܐ ܝܘ. ܐܬܐ ܬܬܣܬܐ ܚܙܐ ܠܟ ܝܥܢܝ، ܡܩܐ ܒܣܝܡܐ، ܫܒܥܬ ܒܟܦܪܐ، ܫܒܥܬ ܒܟܦܪܐ ܓܕܡܬ ܩܪܝܬܐ ܡܕ ܐܘܪܘܦܐ ܝܘ. ܟܙܚ ܠܐܪܟܚ، ܐܪܟܚ ܕܡܩܡ ܚܠܛܐ ܒܚܕܘܕܐ ܘܒܘܬܐ ܣܢܝܕܐ ܒܚܕܘܕܐ، ܐܘܥܕܐ ܐܪܟܚ ܗܘܝܐ ܘܠܝܐ. ܘܟܚܫܒܝ ܪܘܚܝܐ ܣܬܐ ܡܬܝܩܢܐ ܬܘܢܘ، ܟܚܫܒܝ ܪܘܚܝܐ ܐܝܐ ܪܫܟܝܬܐ ܛܘܪܐ ܕܝܙܠܐ. ܘܟܬܐ ܡܘ ܚܩ ܕܬܐ ܣܬܐ ܝܥܢܝ. ܟܙܠ ܠܝ ܥܕܬܬܐ، ܟܙܠ ܠܝ ܡܕܪܫܬܬܐ، ܟܝܬܘ 50 ܢܥܝܡ̈ܐ، 60 ܢܥܝܡ̈ܐ، ܝܥܢܝ ܐܢ ܢܥܝܡܢ̈ܐ ܟܠܗ ܓܝܪܘܝ ܒܩܪܝܬܐ، ܣܦܪܐ ܓܒܪܝ، ܐܢܐ ܟܬܘܐ ܠܗ ܢܥܝܡ̈ܐ، ܓܠܒܐ ܡܕܐ ܒܣܝܡܐ ܝܘ. ܡܘܚܐ ܟܘܡܢܐ ܐܘ ܥܡܐ ܐܝܕܢ ܛܘ ܠܐ ܙܘܝܥ، ܬܪܘܒܐ ܦܘܬܐ ܠܦܘ ܐܬܪܐ. ܗܘܚܐ ܝܘ. ܝܥܢܝ ܥܕܘ ܡܠܒܝ ܡܫܓܠܘܟ ܓܠܒܐ. ܐܘܢܐ ܟܬܠܝ ܚܘܒܐ ܪܒܬܐ ܠܘ ܐܬܪܐ، ܘܐܝܢܐ ܩܕ ܟܙܝܢܐ ܠܘ ܐܬܪܐ ܐܩܪܝܘܬܐ ܕܛܘܪ ܥܒܕܝܢ ܟܠܗ. ܝܥܢܝ ܐܘ ܐܬܪܐ ܐܝܕܝ ܓܘܢܘܝܬ ܟܠܢܐ ܩܐ ܟܡܢܘ ܒܝܬ ܢܗܪܝܢ ܟܠܗ، ܒܣ ܐܝ ܕܘܟܬܐ ܚܕܟ ܡܝܬܘܠܬ ܐܝܒܐ، ܐܝ ܚܘܒܐ ܐܝܕܐ ܘܐܝ ܩܘܪܐ ܐܝܕܐ ܡܕܐ ܚܪܢܐ ܝܘ. ܝܥܢܝ ܝܘܡܐ ܝܘܡܐ ܚܕܟ ܡܦܬ ܒܘ ܐܬܪܐ ܟܘܛܘܐ ܐܝ ܫܬܐ ܟܠܗ ܡܕ ܣܘܝܣܪܐ. ܐܘܢܐ ܐܠܝ شخصي ܗܘܚܐ ܝܘ. ܝܥܢܝ ܡܐ ܟܠ ܡܕܐ ܡܕܘ ܐܬܪܐ ܚܕܝ ܥܕܐ ܐܝ ܥܝܫܐ ܐܝܕܐ، ܒܡܠܐ ܠܐ ܟܘܡܝ ܬܚܟܐ، ܚܕ ܟܠܘܙܡ ܥܘܝܫ ܠܗ ܘܚܘܙܐ ܠܗ. ܗܝ ܐܘܢܐ ܠܐ ܟܘܡܢܐ ܐܘ ܥܡܐ ܐܝܕܢ ܛܘ ܡܬܪܟ ܐܘܪܘܦܐ ܣܬܐ. ܠܐ ܟܘܡܢܐ ܛܘ ܡܬܪܟ ܐܘܪܘܦܐ ܒܢܩܚܕܐ، ܒܣ ܬܪܘܒܐ ܦܘܬܐ ܠܘ ܐܬܪܐ، ܐܘ ܐܬܪܐ ܢܩܚܪܬܐ ܡܕܥܪܝܢܐ ܠܗ، ܢܩܚܪܬܐ ܡܘܠܝܢܐ ܐܘ ܐܬܪܐ. ܓܠܒܐ ܡܕܐ ܒܣܝܡܐ ܝܘ ܝܥܢܝ. ܗܡ ܕܗܘܐ ܠܢ ܐܣܘܪ̈ܐ ܬܡܐ، ܐܢ ܐܣܘܪ̈ܐ ܬܡܐ ܣܬܐ ܟܠܘܙܡ ܠܢ ܒܫܘܠܐ، ܕܐܘܪܘܦܐ ܣܬܐ ܟܠܙܡܝ. ܒܣ ܐܘ ܝܘܩܪܐ ܟܠܘܙܡ ܕܐܘܒܝܢܐ ܠܗ ܠܘ ܐܬܪܐ، ܘܠܓܢ ܠܘ ܕܥܘܪܐ ܕܘ ܐܬܪܐ ܣܬܐ، ܝܥܢܝ، ܠܐ ܟܘܒܥܢ ܐܘܟܐ ܕܗܘܢܐ ܚܕܟܡܐ ܗܢܐ ܚܝܠܝ ܓܠܒܐ، ܒܣ ܚܕ ܡܕܐ ܟܚܙܢܐ ܠܗ ܓܠܒܐ ܐܘܠܨܝܐ، ܥܠܝܡܘܬܐ ܟܠܘܙܡ ܕܘܥܠܢ. ܐܝ ܥܠܝܡܘܬܐ ܣܬܐ ܒܫܪܠܐ ܠܓܢ ܠܗܢܐ، ܠܓܢ ܕܚܙܢ ܐܪܟܐ ܪܘܚܝܐ ܪܚܐ، ܐܝ ܥܠܝܡܘܬܐ ܕܢ ܕܩܝܡܝ ܒܐܘܪܘܦܐ ܥܕܘ ܓܠܒܐ ܝܠܝܦ̈ܐ ܝܢܐ ܘܟܪܘܚܡܝ ܕܓܠܒܐ ܐܘܟܐ ܡܝܟܘܟܝ ܒܘ ܡܡܘܢܐ، ܒܝ ܬܓܪܐ، ܐܝ ܐܝܟܢܝܘܬܝܐ ܒܫܪܠܐ ܗܪܟܐ ܓܠܒܐ ܓܠܒܐ ܛܒܬܐ ܝܘ. ܝܥܢܝ ܚܕ ܥܘܕܐ ܕܐܬܐ ܡܐܘܪܘܦܐ، ܕܗܪܟܐ ܦܬܚ ܠܗ ܫܘܓܠܐ، ܗܡ ܟܡܘܝ ܕܩܪܝܕܝ ܡܝ ܕܘܠܐ، ܗܡ ܗܘܠ 10 ܫܢ̈ܐ ܠܐ ܟܘܒܐ ܠܐ ܘܪܓܝ، ܠܐ belasting، ܠܐ Steuer ܚܕܟܡܐ ܝܬܘܠܗ ܬܡܐ، ܚܕ ܡܕܐ ܠܐ ܟܘܒܐ ܠܗ. ܠܐ ܐܝ ܣܝܓܘܪܬܐ ܕܥܒܘܕܐ، ܠܐ ܬܘ ܡܕܐ، ܟܠ ܡܕܐ ܐܝ ܕܘܠܐ ܟܘܒܐ ܠܗ. ܗܘܠ 10 ܫܢ̈ܐ. ܗܢܘ ܡܕܐ ܓܠܒܐ ܐܘܠܨܝܐ، ܐܝ ܥܠܝܡܘܬܐ ܕܟܬܠܢ ܕܟܒܥܝ ܣܝܡܝ ܫܘܓܠܐ، ܗܐ. ܟܒܥܢ ܡܫܠܠܘܟ ܥܠ ܐܘ ܡܕܢܐ ܕܡܨܪܬ ܠܗ ܐܥܡܐ ܣܬܐ ܝܢܐ، ܐܘ ܥܡܐ ܕܢ ܡܢ ܟܠܘܙܡ ܣܘܝܡ investieren ܒܘ ܐܬܪܐ، ܐܘ ܝܬܪܡ ܪܒܐ ܕܝܕܢ ܡܢ ܟܠܘܙܡ ܗܘܐ ܒܘ ܐܬܪܐ. ܬܘ ܗܝ، ܝܥܢܝ ܠܝܒܟ ܕܡܬ ܠܗ ܠܫܩܨ، ܠܦܪܨܘܦܐ ܐܘ ܠܐܝܩܪܬܐ ܗܬܘ ܣܘ ܡܘ ܡܕܢܐ. ܝܥܢܝ ܓܚܘܝܪ ܡܢ إمكان ܟܝܬܘ، ܚܕ ܡܠܝ ܗܪܟܐ ܟܝܬܘ ܓܠܒܐ ܐܝܟܢܝܘܬܐ ܒܫܪܠܐ. ܟܒܥܬ ܟܝܬܘ ܒܘ inšaat، ܟܝܬܘ ܒܘ Textil، ܟܝܬܘ ܒܟܠ فرع ܟܝܬܘ إمكان ܝܥܢܝ. ܟܠ ܚܕ ܒܡܢ ܟܬܠܗ ܗܘܟܐ، ܟܬܝܘ expert، ܥܠ ܡܢ ܟܬܠܗ ܚܝܪܬܐ، ܥܠ ܡܢ ܟܬܠܗ ܝܕܥܬܐ، ܟܝ ܒܕ ܕܘܬܐ ܕܣܘܝܡ ܥܠ ܐܘ ܡܕܐ. ܐܘܢܐ ܗܪܟܐ ܣܬܐ ܒܫܪܠܐ ܐܘ ܚܕ ܕܐܘܬܐ، ܟܬܘܢܐ ܠܗ ܓܠܒܐ ܡܥܕܪܢܐ، ܐܝܢܐ ܩܕ ܡܪܓܥ ܠܝ ܕܘܠܐ، ܐ projet ܕܝܕܗ، ܐܘ ܩܪܝܕܝ ܕܟܘܒܥ ܡܘܝܬ، ܐܝ إمكان ܕܟܝܬ ܟܠܗ، ܐܘܢܐ ܚܕܝܪܢܐ ܕܗܘܢܐ ܡܥܘܢܢܐ. ܐܝ إمكانܢܝ ܟܝܬܘ، ܬܘ ܒܢܟ ܡܬܠܐ ܐܙܝܢܐ ܒܡܕܝܬ، ܟܬܘܐ ܕܘܟܬܐ ܕܘ Textil، 500 ܦܠܚ̈ܐ ܟܬܘܐ ܒܝ ܦܒܪܝܩܐ ܕܘ Textil. ܟܘܚܝܛܝ ܓܘ ܠܒܘܫ̈ܐ. ܘܫܝܠܝ ܝܘܡܢܐ ܠܝܟܘ ܠܐܘܠ ܟܘܚܝܛܝܬܘ ܐܘ ܠܪܘܠ ܐܘܡܪ ܠܐ ܟܘܚܝܛܝܢܐ ܠܘ ܐܢܓܠܝܣ. ܠܝܢܐ ܫܪܟܐ ܟܚܝܛܝܬܘ ܒܘ ܐܢܓܠܝܣ ܐܘܡܪ Primark. ܟܘܕܥܬ ܟܝܬܘ Primark ܘܥܕܘ ܡܠܝܕܐ ܓܠܒܐ رخيص ܝܘ، ܐܪܙܢ ܝܘ، ܒܬ ܟܘܬܐ ܟܠܗ، ܒܢ ܐܬܪ̈ܘܬܐ ܟܠܗ ܟܝܬܘ. ܝܥܢܝ ܡܦܬܟܪ ܐܘ ܡܠ ܟܘܙܘܢܝ ܠܗ ܒܗܘܠܢܕܐ ܒܢܫܚܕܐ، ܟܘܒܥܬ ܒܗܢܓܠܘ ܘܒܣܘܝܫܪܐ ܘܒܕܘܣܠܕܘܪܦ، ܒܓܘܬܪܣܠܘ ܡܐ Primark ܘܡܠܐܘ ܟܠܗ ܒܡܕܝܬ ܟܘܡܝܚܬ. ܩܝ ܐܘ ܡܕܐ ܠܐ ܚܣܪ ܝܘ ܟܣܘܝܡ ܠܗ. ܟܬܠܢ ܓܠܒܐ ܐܢܣܢ̈ܐ ܕܟܘܣܝܡܝ ܦܠܚܘܢܐ ܥܕܘ ܒܘ Textil. ܡܕܐ ܓܠܒܐ ܒܣܝܡܐ ܝܘ. ܦܠܚ̈ܐ ܙܚܦ ܝܢܐ، ܡܩܐ ܕܒܥܬ. ܓܡܥܡܪܐ ܕܘܟܬܐ ܟܘܒܝ ܠܟ ܐܝ ܐܪܥܐ ܕܠܐ ܒܩܒܠ ܬܘ ܡܕܐ، ܐܝ ܐܪܥܐ ܒܠܫ. ܟܘܒܝ ܩܪܝܕܝ ܠܓܢ ܠܝ عمارة، ܠܡܟܝܢ، ܠܟܠ ܡܕܐ، ܗܘܠ 10 ܫܢ̈ܐ ܣܬܐ، ܠܐ ܟܘܒܬ ܬܘ ܡܕܐ، ܐܘ ܡܕܐ ܕܟܘܬܐ ܟܠܗ ܡܚܬܬ ܠܗ ܒܝ ܟܣܬܐ. ܐܝ ܡܕܐ ܒܣܡܐ ܡܘܟܐ ܠܝܬܘ، ܟܠܢ ܒܗܢܐ ܒܐܘܪܘܦܐ ܡܚܕ ܕܟܦܬܚ ܫܘܓܠܐ ܒܩܡܝܬܐ ܟܕܘܒܐ ܒ140 ܠܝ ܕܘܠܐ. ܗܢܝ ܕܠܐ ܗܝܟ ܫܝܘܠܐ ܣܬܐ ܠܝܒܐ ܡܫܐܠ ܦܘܠܛ ܒܬܪܝܗ. ܘܟܬܠܢ ܥܘܕܘ ܡܕܐ ܐܚܪܢܐ ܣܬܐ ܟܘܒܥܢܐ ܕܘܡܢ ܠܗ ܕܝܠܢܐܝܬ، ܟܝܬܘ ܒܝܢ ܩܠܬ ܡܪܐ ܠܝ ܕܝܪܐ ܕܘ ܙܚܦܪܢ ܥܘܕܘ ܐܪܥܘܬܐ ܓܠܒܐ. ܗܫ ܠܬܐ حق ܕعمارة، ܒܣ ܒܘ ܙܒܢܐ ܕܘܬܐ ܡܪܕܐ ܟܠܗ ܓܢܘܚܬܐ ܠܬܡܐ ܒܫܪܠܐ. ܐܢ ܐܪܥܘܬܢܝ ܣܬܐ ܥܘܕܘ ܡܘ ܣܒܒ ܗܫ ܠܬܐ ܗܢܘ رخصة ܠܝ عمارة، ܓܠܒܐ ܓܠܒܐ رخيص ܝܢܐ. ܐܘ ܚܕ ܡܘ ܥܡܐ ܕܢ ܕܟܬܠܗ ܐܝܟܢܝܘܬܐ، ܕܟܬܠܗ ܙܘܙ̈ܐ، ܟܝ ܒܕ ܕܘܬܐ ܙܘܠ ܠܗ ܐܪܥܘܬܐ ܬܡܐ، ܟܠ ܚܕ ܟܝ ܒܕ ܙܘܠ ܠܗ 10 ܕܘܢܡܬ، 20 ܕܘܢܡܬ، ܝܥܢܝ ܓܠܒܐ ܒܦܝܐ ܢܘܩܨܬܐ ܝܘ. ܬܘ ܓܠܒܐ ܛܘ ܢܘܫܐ ܕܘܒܥ ܕܐܘܬܐ ܘܕܣܘܝܡ ܐܘ ܡܕܢܐ ܣܬܐ. ܫܦܝܪܐ ܓܠܒܐ ܬܘܕܝ ܐܠܘܟ ܕܡܘܕܥ ܠܘܟ ܗܪܟܐ ܘܐܡ ܦܪܓܘܢܐ ܕܢ ܣܬܐ ܝܢܐ ܐܘ ܚܕ ܪܘܚܡ ܕܗܘܐ ܠܗ ܢܝܐ، ܐܠܐ ܐܘ ܢܝܫܐ ܕܟܠܝܢܐ ܟܡܬܝܩܢܢܐ ܟܠܘܙܡ ܗܘܐ ܐܘ ܐܬܪܐ ܕܢ ܕܗܘܐ ܠܢ ܡܕܐ ܬܡܐ ܒܝܕܘ، ܕܗܘܝܢܐ ܡܨܪܐ ܟܠܢܐ ܩܐ ܬܡܐ، ܟܝܬܘ ܥܘܕܘ ܡܟܘܢܐ ܓܠܒܐ ܕܡܝܢܐ ܦܪܨܘܦܐ ܗܪܟܐ ܟܘܣܝܡܝ ܐܝ صنعة، ܟܘܩܘܪܢ صنعة ܥܠܝܬܐ، ܟܝ ܒܢ ܥܒܕܝ home office، ܟܘܢ ܒܘ ܐܬܪܐ ܡܬܠܐ ܥܝܫܝ ܬܡܐ، ܒܣ ܟܕܡܝܕܝ ܐܘ ܡܥܫܬܐ ܚܕ ܟܬܢܐ ܒܣܘܝܣܪܐ، ܒܐܠܡܢܝܐ، ܒܗܘܠܢܕܐ، ܐܝܟܐ ܕܟܥܝܫܝ. ܡܕܐ ܐܘܠܨܘܝܐ ܝܘ ܓܠܒܐ ܥܕܘ ܐܡ ܟܘܢܐ ܡܫܘܫܛܝ ܠܘ ܦܐܫ ܚܕ ܡܩܡ ܓܕ ܕܙܝܢܘ ܠܬܡܐ ܘܓܕ ܥܒܕܘܢܘ ܒܣ ܒܝ ܝܪܥܐ ܘܗܘܟܐ. ܒܣ طبعا ܥܘܕܘ ܕܝ ܝܪܥܐ ܣܬܐ ܟܠܘܙܡ ܠܘ ܡܛܪܐ ܒܚܙܝܬܝ ܕܝ، ܐܘ ܒܘ ܙܪܥܘ ܕܐܢܐ ܐܒܘܗܘܬܐ ܕܟܬ ܗܘܝܠܢ، ܐܝ ܚܝܛܘܝܐ، ܐܝ ܣܥܪܬܘܝܐ، ܐܬܠܘܚܢܐ، ܐܡ ܡܕܘܢܝ ܕܟܡܝܣܘܡܝ ܗܘܐ ܡܩܡ ܟܠܗ ܟܠܘܙܡ ܡܝܕܘܡܝ ܗܢܝ ܕܠܘ ܡܛܥܘܝ، ܐܠܐ ܝܢܐ ܩܕ ܟܙܢܘ ܟܡܠܚܝܢܐ ܬܡܐ ܒܢ ܐܪܥܘܬܐ، ܟܦܝܬܝܢܐ ܒܩܪܝܘܬܐ، ܚܠܘ ܟܘܚܘܙܐ ܐܘ ܙܪܘܥܒܐ ܕܡܩܡ ܡܢ ܐܪܥܘܬܢܐ ܕܟܘܢ ܗܘܐ ܡܠܝܐ. ܝܐ ܟܘܕܬ، ܥܘܕܘ ܓܠܒܐ ܡܢ ܐܪܥܘܬܐ ܦܐܫ ܟܙܪܥܝ ܡܕܘܢܐ ܚܪ̈ܢܐ. ܕܡܝܢܐ ܒܓܠܒܐ ܕܘܟܘܬܐ ܣܡܐ ܓܢܘܬܐ ܕܘ ܦܣܬܩ ܟܘܙܪܥܝ، ܘܕܐ ܬܪܬܐ ܣܬܐ، ܝܥܢܝ ܟܝܕ ܒܕܘܟܘܬܐ ܕܘܟܘܬܐ ܟܘܡܝܐ ܘܙܪܥܝܢܐ ܣܬܐ، ܝܥܢܝ ܠܝܬ ܓܠܒܐ، ܠܝܬܠܢ ܝܬܪܘܢܐ، ܠܝܬܘ ܦܝܕܐ ܓܠܒܐ ܡܢܗ. ܠܘ ܦܐܫ ܚܕ ܡܩܡ ܕܡ ܕܙܢ ܒܘ ܬܥܒܐ ܕܝܕܘ، ܓܕ ܡܛܢ ܒܘ ܬܪܟܬܘܪ، ܓܕ ܕܘܪܝ ܕܘܟܬܘ، ܐܘ ܚܨܘܕܘ ܣܬܐ ܓܕ ܐܬܝܐ ܕܪܣܐ ܒܚܕܘ ܣܥܝܐ ܓܕ ܚܘܙܕܘܠܐ ܘܟܘܬܘܝܡ ܟܠ ܡܕܐ. ܗܝܐ ܠܓܢ ܠܘ ܡܕܢܘ ܟܝܒܢ ܣܝܡܝܢܐ ܗܘܟܐ، ܝܥܢܝ ܐܝܢܐ ܩܐ ܫܪܘܠܘ ܕܗܘܐ ܓܕܝ ܢܘܫܐ ܕܥܘܪܐ ܚܐ ܟܝܒܐ ܕܡܝܢܐ، ܒܝ ܡܥܕܪܘܢܘܬܘ ܕܐ ܫܘܬܘܣܐ ܐܘ ܕܘ ܥܡܝܕܢ ܢܘܫܐ ܕܟܬ ܝܘ ܝܝ ܟܢܘܝܬܬܐ ܒܘ ܡܘܡܘܢܘ ܛܒܬܘ، ܡܙܒܢ ܕܡܝܢܐ ܬܪܬܝ ܕܪܣܐ ܕܟܘ ܡܟܦܢ ܠܘ ܚܨܘܕܘ ܕܐ ܕܘܟܘܬܢܐ ܟܠܗ. ܘܐܘ ܬܪܝ ܬܠܘܬܘ ܬܪܟܬܘܪܐ ܠܘ ܕܘܪܘ. ܐܝܢܐ ܩܐ ܕܗܘܐ ܚܘܒܘ، ܕܗܘܐ ܚܘܝܘܕܘ ܒܝܢ ܕܘ ܥܡܝܕܢ ܒܫܪܘܠܘ ܓܠܒܐ ܡܕܘܢܐ ܢܥܝܡܐ ܟܝܒܢ ܣܝܡܝܢܐ ܡܕܘܢܐ ܓܠܒܐ ܪܒܐ. ܝܥܢܝ ܐܘ ܡܕܐ ܕܡܠܚ ܐܢ ܐܪܥܘܬܐ ܕܟܝܕ ܟܠܗ ܟܦܐ ܡܕܘܪܝ ܒܡ ܡܕܘܢܢܝ. ܘܟܝܒܢ ܚܕܘ ܕܘܙܪ ܡܝܕܝܢܐ ܡܬܝܩܢܐ ܕܐܢ ܐܪܥܘܬܐ ܕܡܩܡ ܠܐ ܬܘܝܢܐ ܡܣܘܝܐ، ܕܟܬ ܘܝܢܐ ܡܠܝܐ ܟܝܦܐ، ܝܥܢܝ ܟܠܗ ܟܦܐ ܣܝܡܢܐ ܐܪܥܘܬܐ ܗܘܟܐ ܡܣܘܝܐ، ܡܩܠܒܢܠܗ ܐܪܥܘܬܐ ܠܓܢ ܠܘ ܙܪܘܥܘ ܠܙܪܥܐ. ܕܘܒܝܢܐ ܒܬܠܘ ܡܘܪ ܓܒܪܝܐܝܠ. ܡܘܪ ܓܒܪܝܐܝܠ ܡܩܡ ܚܝܕܘܪܐ، ܒܠܟܐ ܝܬ ܠܘ ܟܘܬܠ ܒܘܠܐ، ܐܚܘܢܘ ܟܘܬܠ ܒܘܠܝ ܓܠܒܐ ܛܘܠ ܚܝܕܘܪܐ، ܟܠܗ ܛܘܪܘ ܐܪܥܘܬܐ ܘܟܝܦܐ ܘܫܝܢܘܬܐ ܘܝܢܐ. ܐܝ ܥܘܕܘ ܟܙܢ، ܐܫ ܫܝܢܘܬܢܟ، ܐ ܛܘܪܘܢܢܟ ܟܠܗ ܣܝܡܢܐ ܐܪܥܘܬܐ ܗܘܟܐ ܡܣܘܝܐ ܫܦܝܪܐ ܘܥܦܪܘ، ܠܝ ܒܝܕܘ ܡܢܘ ܠܟ ܡܢ ܕܒܥܬ ܟܦܐ ܙܪܥܝܐ ܒܗ. ܗܢܘ ܣܬܐ ܗܘܝ ܒܡܕܘܢܐ ܒܐܡܟܢܐ ܒܘ ܫܟܠܐܘ، ܘܟܝܒܢ ܟܠ ܩܪܝܬܘ ܣܬܐ ܣܝܡܝܢܐ ܐܘ ܡܕܢܘ، ܘܟܝܕ ܐܡܟܢ ܒܫܪܘܠܘ ܐܪܥܘܬܐ ܓܠܒܐ ܓܠܒܐ ܝܢܐ. ܒܣ ܡܘܗܘܡ ܚܕ ܡܠܝ ܐܘ ܥܡܝܕܢ ܐܝܢܐ ܩܐ ܕܗܘܐ ܦܘܬܐ ܠܘ ܐܬܪܘ، ܟܬܠܢ ܓܠܒܐ ܬܓܘܪܐ ܕܟܣܝܡܝ ܬܓܘܪܘܬܘ ܒܐܘܪܘܦܐ. ܝܥܢܝ ܬܓܘܪܘ ܕܡܝܢܐ ܕܟܬ ܝܘ، ܐܝ ܟܢܘܝܬܐ ܓܠܒܐ ܓܠܒܐ ܛܒܬܘ، 100,000، 200,000، 300,000 ܐܘܪܘ، ܠܬܢܐ ܐܠܗ ܡܕܐ. ܒܣ ܐ 300,000 ܗܪܟܐ ܒܫܪܘܠܘ ܟܝܒܐ ܓܠܒܐ ܓܠܒܐ ܡܕܘܢܐ ܪܒܐ ܣܘ. ܗܘܟܐ ܝܘ، ܗܘܟܐ. ܡܘܟܐ ܟܒܥܢ ܡܫܐܠܐ ܠܘܟ ܐܘ ܡܕܢܘ ܣܬܢܐ ܡܝܩܪܘ ܓܘܪܓ. ܐܝ ܘܠܝܬܘ ܕܟܢܦܠܘ ܗܪܟܐ ܥܠ ܫܘܬܘܣܐ، ܬܘܟܘܣܐ ܘܐܝ ܥܝܬܘ ܣܬܢܐ. ܡܢܝܘ ܗܡ ܒܘ ܩܝܘܡܘ ܕܘ ܐܬܪܘ ܚܕ ܡܩܡ ܐܘ ܐܬܪܝܕܢ، ܠܘ ܕܥܘܪܘ ܠܕܘ ܐܬܪܘ، ܘطبعا ܟܝܬܘ ܝܥܢܝ ܥܬܝܪܐ ܒܝܢ ܕܘ ܥܡܝܕܢ ما شاء الله، ܘܥܡܝܕܢ ܠܐ ܬܝܘ ܦܩܝܪܘ ܟܬܝ ܥܕܐ، ܝܥܢܝ، ܟܡܬܝܩܢܘܢܘ ܡܢܝܘܢܘ ܢܘܩܘܨܘ ܕܟܬ ܝܘ ܗܘܟܐ ܒܘ ܕܪܓܘ ܦܠܓܘܝܘ ܟܝܒܢ ܕܡܝܢܐ. ܒܣ ܥܬܝܪܐ ܟܝܬܘ ܓܠܒܐ، ܐܝ ܥܬܝܪܘܬܝܕܢ ܩܝ ܟܛܘܪܝܢܐ ܠܗ ܒܐܘܪܘܦܐ، ܠܐ ܟܡܒܠܝܢܐ ܠܗ ܠܘ ܐܬܪܘ، ܣܝܡܝܢܐ ܫܘܓܠܘܢܐ ܕܡܠܘܟ ܐܡ ܡܕܘܢܐ، ܦܬܚܝܢܐ ܫܘܓܠܘܢܐ ܠܝ ܥܠܝܡܘܬܘ ܬܡܘ ܕܟܚܘܝܢ ܬܡܘ، ܕܩܘܕܪܝ ܗܢ ܣܬܢܐ ܥܒܕܝ ܠܢ ܢܥܝܡܝܕܢ ܡܕܘܢܐ، ܝܥܢܝ ܐܘܢܘ ܕܘ ܫܪܘܠܘ ܟܘܡܝܫܘܫܘܢܘ ܓܠܒܐ، ܡܘ ܥܡܝܕܢ، ܡܐ ܥܬܝܪܐ ܕܘ ܥܡܝܕܢ، ܐܘܢܘ ܠܐ ܟܘܚܙܝܘܢܘ ܟܬܝ ܥܕܐ ܡܕܐ. ܐܝܐ ܫܡܘ، ܕܘܡܢܟ، ܐܝܐ ܫܡܘ ܟܝܬ ܫܡܘ ܙܘܚܬܘ ܝܥܢܝ ܣܘܥܡܘ. ܝܐܘ ܓܙܝܢܘ ܠܬܘܪܟܝܐ ܟܠܗ ܟܠ ܝܘܡܘ، ܟܝܬܘ ܩܪܘܒܘ، ܟܝܬܘ ܩܛܠܐ، ܟܝܬ ܠܐ ܟܘܕܥܢܘ ܡܘܢܐ، ܟܝܬ ܐܝ ܙܘܚܬܐ ܣܬܐ. ܝܥܢܝ ܟܘܡܢܘ ܗܕܝ ܗܕܝ ܓܠܒܐ ܐܝ ܐܢܣܢ ܐܝܢܐ ܩܕ ܟܕܘܥܪܝ، ܟܠ ܚܕ ܟܕܘܥܪ ܕܟܡܚܟܐ ܐܘ ܡܕܐ ܕܟܝܬܘ، ܡܚܠܚܐ، ܐܘ ܡܕܢܘ ܟܡܝܬܪ ܐܘܢܘ ܟܬܠܝ ܣܒܪܘ، ܕܐܘ ܕܥܘܪܢܘ ܙܬܪ ܕܙܘܝܕ ܘܐܘܢܘ ܢܩܚܪܬܘ ܟܘܣܡܢܘ ܩܪܝܬܘ، ܟܘܡܢܘ ܐܘ ܥܡܝܕܢ ܬܪܘܒܐ ܦܘܬܐ ܠܗ ܦܘ ܐܬܪܘ، ܚܘܪܘܢܘ ܒܬܪ ܡܐ 35 ܫܢ̈ܐ ܕܥܝܫܢܘ ܒܐܘܪܘܦܐ، ܘܡܬܝܩܢܐ ܕܣܬܐ ܐ 35 ܫܢ̈ܐ ܕܥܝܫܢܘ ܒܐܘܪܘܦܐ، ܡܐ ܚܝܪܟܐ ܝܗܘܐ ܒܫܪܘܠܘ، ܘܒܝ ܚܪܝܬܘ ܣܬܐ ܡܛܝܢܘ ܠܘ ܢܝܫܝܕܝ ܕܐܬܝܢܘ ܕܥܪܢܘ ܠܘ ܐܬܪܘ. ܗܢܘ ܡܕܐ ܓܠܒܐ ܐܘܠܨܘܝܘ ܝܘ. ܬܪܘܬܢ ܠܘ ܐܬܪܘ، ܬܪܘ ܚܝܪܝ، ܚܘܙܢ، ܐܝ ܕܪܒܘ ܝܘ، ܐܝ ܕܪܒܘ ܠܘ ܝܘ، ܘܥܠ ܐܘ ܫܟܠ ܕܐ ܥܝܬܘܬܝܕܢ ܕܡܠܟ ܣܬܐ، ܒܫܪܘܠܐ ܥܝܬܘܬܐ ܕܟܬܠܢ ܒܐܘܪܘܦܐ ܟܠ ܥܘܕܘ ܟܬܐ ܙܘܙ̈ܐ. ܝܐܘ ܟܝܬ ܚܐ ܡܕܐ، ܒܝܢ ܩܠܬ ܡܪܐ ܘܠܝ ܕܝܪܘ ܕܘ ܙܥܦܪܢ، ܠܐ ܟܒܥܝܢܐ ܓܝܪ ܢܘܫܐ ܕܙܠܗ ܙܘܢ ܐܪܥܘܬܐ ܬܡܘ، ܡܥܡܠ ܠܗ ܢܒܘܬܐ، ܘܒܬܪ ܕܘܬܢ ܣܝܡܢܐ ܕܘܟܬܘ ܕܝ ܕܘܟܘܬܐ ܕܟܢܐ ܕܥܝܕܬܐ ܕܝܣܬܘܬܐ ܘܕܐ ܓܘܝܡܥ ܕܗܘܐ ܩܪܝܒܐ ܠܕܝܪܐ ܕܘ ܙܥܦܪܢ ܒܘ ܢܘܩܘܨܐ ܟܘܡܝܢܐ ܠܐ ܥܝܬܘܬܐ ܕܟܬܠܢ ܒܐܘܪܘܦܐ، ܟܬܟܘ ܙܘܙ̈ܐ ܙܘܝܕܐ، 100,000، 300,000، 500,000، ܡܘ ܟܬܟܘ، ܡܐ ܕܪܒܐ ܕܗܘܢ ܒܒܢ ܩܐ ܕܬܘܟܘ ܒܘ ܢܘܩܘܨܐ ܙܒܢܐ ܐܢ ܐܪܥܘܬܐ ܕܒܝܢ ܩܠܐ ܕܡܪܐ ܠܒܪܕܐ، ܒܘ ܙܒܢܘܕܘܬܐ، ܗܝܢܐ ܡܘܥܐ ܡܝܕܢܕܘܬܐ ܠܬܡܐ، ܡܥܡܠܐ ܒܝܬܐ، ܕܝܣ ܟܠ ܚܕ ܓܕܘ ܒܚܩ ܕܝ ܐܪܥܝܐ، ܘܟܦܫܟܘ ܙܘܙ̈ܐ ܣܬܐ ܒܚܩ ܕܝ ܐܪܥܝܐ ܒܫܪܘ، ܝܥܢܝ ܐܙ ܙܘܙܬܟܘ ܠܟܙܢ ܒܗܘܐ. ܕܘܢܡ ܝܥܢܝ 1000 ܡܬܪܐ ܩܪܐ ܕܐܪܥܐ، ܐܘܥܕܐ ܟܦܐ ܙܒܢܝ ܠܗ ܒܝܢ ܠ10 ܘܠ15,000 ܝܘܪܘ. ܝܥܢܝ ܟܠ ܥܝܬܐ ܟܝܒܐ ܙܒܢܘ ܠܗ ܒܘ ܢܘܩܘܨܐ 20، 30 ܕܘܢܡ ܕܡܢ ܐܪܥܘܬܢܐ. ܠܬܢܐ ܙܘܙ̈ܐ ܪܒܐ ܝܥܢܝ. ܘܒܘ ܙܒܢܘܕܘܬܐ ܐܝܢܐ ܩܕ ܩܘܝܕ ܚܩ ܕܥܡܪܐ ܬܡܐ ܘܟܝܓ ܩܘܝܕ ܣܬܐ، ܝܥܢܝ ܡܫܝܠ ܝܘܢܘ ܡܝ بلدية، ܠܟܙܐ ܙܒܢܘ ܝܪܝܟܘ. ܐܝܕܐ ܐܝܢܐ ܩܐ ܐܪܥܝܐ ܙܒܝܢ ܠܗ ܒ10,000، ܐܝܢܐ ܩܐ ܕܚܕ ܕܘܬܐ ܡܥܡܪ، ܐܘܛܝ ܡܝܕܐ ܒܫܪܘܠܘ ܓܡܘܛܐ ܒܠܟܝ ܠ40 ܠ50,000 ܝܘܪܘ. ܝܥܢܝ ܬܡܐ ܣܬܐ ܓܪܒܚܝ ܓܠܒܐ، ܓܪܒܚܝ ܓܠܒܐ ܓܠܒܐ ܡܝܕܐ ܪܒܐ ܝܥܢܝ. ܫܪܘܠܘ. ܐܘ ܥܦܪܐ ܕܗܘܝܐ ܒܚܙܝܬܝܕܝ، ܘܕܝܠܢܘܝܬ ܝܢܐ ܩܕ ܟܘ ܥܦܪܐ ܒܘ ܐܬܪܐ، ܝܥܢܝ ܐܝܩܝ ܡܝܕܐ ܚܠܝܒܐ، ܠܐ ܕܡܟܝܠܐ ܥܡ ܡܝܕܐ ܘܠܐ ܡܝܕܐ ܘܟܘܒܥܝܘܢܘ ܐܢ ܐܪܥܘܬܢܐ ܕܡܠܘܟ ܕܦܝܫܝ ܠܘܥܐ ܡܝܕܢ، ܚܕܡܠܢ ܠܢ ܦܪܓܘܢܐ. ܐܘܢܘ ܟܘܟܘܠܢܘ ܓܠܒܐ ܥܠ ܘܫܐ ܝܘܠܢܘ، ܘܓܓܠܢܘ ܥܡ ܓܠܒܐ ܚܒܪܘܢܐ ܣܬܐ ܕܟܬܝܘ ܐܝ ܐܝܟܢܘܝܬܬܐ ܛܒܬܐ ܘܡܬܝܩܢܘ ܥܠ ܙܒܢܘ ܟܪܝܘ، ܓܠܒܐ ܡܢܗ ܓܡܝܕܢܐ ܐܪܥܘܬܐ ܬܡܐ. ܫܦܝܪܘ. ܐܘܥܕܐ ܓܕܘܬܝܢܐ ܠܫܬܐ ܕ2023، ܡܬܝܡܘܠܢ، ܦܐܫܠܢ ܙܒܢܘ ܓܠܒܐ ܟܪܝܘ ܡܝܢܐ، ܓܕ ܛܠܒܝܢܐ ܚܛܪ ܡܝܢܐ، ܘܓܕ ܥܒܪܝܢܐ ܠܫܬܐ ܚܕܬܐ. ܒܚܙܝܬܝܕܘ ܚܘܚܐ ܓܘܢܘܝܬ، ܡܝ ܚܣܪܐ ܕܒܪܝܬܐ ܘܡܝ ܚܣܪܐ ܕܘܥܐ ܡܝܕܢ، positive ܘ negative، ܟܪܝܘ ܗܘܚܐ ܚܙܝܬܝܕܘ ܐܝ ܕܪܒܘܝܐ ܥܠ ܫܬܬܐ ܕܓܡܬܝܡܝܢܐ ܠܗ. ܝܥܢܝ ܒ23 ܡܬܝܩܢܬ، ܝܥܢܝ ܡܝܕܐ ܒܣܝܡܐ ܕܗܘܝ ܒܒܪܝܬܐ ܠܐ ܟܚܘܙܢܘ. ܝܥܢܝ ܟܘܒܬ ܡܝ ܚܣܪܐ ܕܘ ܩܪܒܐ ܕܗܘܝ ܒܝܢ ܠܪܘܣܝܐ ܘܠܐܘܟܪܝܢܐ ܒܥܣܪܐ ܐܠܦܘܬ ܒܪܢܘܫܐ ܕܠܐ ܟܘܕܥܝ ܥܠ ܡܢ ܟܘܡܚܪܒܝ، ܕܐܙܢ ܒܘ ܩܪܒܢܘ ܘܥܡ ܚܒܘܠܣܬܐ ܘܡܝܕܢܘ ܡܣܬܦܕܐ ܒܣ ܗܢܝ ܕܟܘܡܦܩܝ ܐܘ ܙܝܢܘ ܠܓܢ ܠܘ ܩܛܠܘ ܕܐܝ ܐܢܣܢ̈ܐ. ܐܝ ܒܪܝܬܐ ܒܣܡܬܐ ܗܘܝܘ ܠܢܟ، ܠܐ ܗܘܝܘ ܠܐ ܥܡܐ ܟܬܢܐ ܕܟܠ ܛܥܢܐ ܕܗܢܐ ܟܘܛܥܢܝ ܠܗ، ܟܘܛܥܢܝ مسؤولية ܒܩܒܠ ܕܘ ܘܬܪܬܐ. ܒܘ ܡܕܡܚܘ ܡܨܥܘܝܘ ܢܩܚܪܬܘ، ܕܝܣ ܡܝܕܘܢܐ ܠܐ ܒܣܝܡܐ ܗܘܝ ܘܟܘܡ ܕܘܡܝ ܣܬܐ ܡܝܕܘܢܢܟ. ܝܥܢܝ ܐܝܕܐ ܚܡܐܣ ܚܬܘ ܟܘܣܘ ܡܘ ܝܘܡܐ ܕܡܫܬܣܬܐ، ܘܫܘܬܘܣܝܕܐ ܣܬܐ ܫܝܘܠܘܝܘ، ܝܥܢܝ ܐܘܢܘ ܒܚܝܪܬܝܕܝ ܚܡܐܣ ܡܫܬܣ ܠܗ ܠܝܣܪܝܠ، ܠܓܢ ܐܘ ܫܝܘܠܘ ܕܦܠܣܛܝܢܝܐ، ܕܡܒܠܘܠܐ ܓܠܒܐ ܠܗ ܚܠܦ ܟܝ ܢܓܝܚܘ ܣܬܐ ܒܘ ܡܝܕܢܘ. ܡܘ ܝܘܡܐ ܕܡܫܬܣ ܠܘܥܕܘ ܙܬܪ، ܡܘ ܙܪܪ ܠܘܠܗ ܠܚܪܟܐ ܕܠܘ ܙܘܥܐ ܕܐܗܢܘ ܕܦܠܣܛܝܢܝܐ. ܬܡܐ ܣܬܐ ܓܠܒܐ ܒܪܢܘܫܐ، ܝܥܢܝ ܡܛܝ ܡܢܝܘܢܬܐ ܠ20,000 ܦܐܫ ܟܝܒܢ ܕܡܝܢܐ ܒܥܣܪܐ ܐܠܦܘܬ ܒܪܢܘܫܐ، ܢܥܝܡܐ، ܢܝܫܐ، ܐܝ ܩܪܝܘܬܐ، ܟܠܗ ܕܙܢ. ܒܝܢܬܐ ܗܠܒܬ ܟܝܬܘ ܢܘܫܐ ܡܫܝܚܘܝܐ ܣܬܐ ܕܙܢ. ܗܢܘ ܣܬܐ ܒܘ ܡܕܡܚܘ ܡܨܥܘܝܘ. ܘܠܓܢ ܠܘܥܐ ܡܝܕܢ ܣܬܐ، ܝܥܢܝ ܚܕܡܠܝ ܢܩܚܪܬܘ ܗܘܝ ܡܕܪ ܒܕ ܗܘܐ ܕܥܘܪܘ ܠܘ ܐܬܪܘ ܣܬܐ ܘܕܥܘܪܘ ܗܘܝ ܓܠܒܐ ܡܢܝܘܢܘ ܢܥܝܡܘ. ܕܝܣ ܢܩܚܪܬܘ ܓܠܒܐ ܡܘܥܐ ܡܝܕܢ ܢܦܝܠܝ ܒܕܪܒܐ ܘܗܘܐ ܦܘܬܝܐ ܠܐܬܪ̈ܘܬܐ ܕܐܘܪܘܦܐ ܟܘܒܥܬ ܐܡܪܝܟܐ ܕܐܘܣܬܪܠܝܐ ܕܠܐ ܟܘܕܥܝ ܡܢ ܟܘܬܐ ܒܩܡܘܬܝܐ. ܘܒܫܪܘܠܘ ܣܬܐ ܐܝܢܐ ܩܕ ܟܘܢܦܩܝ ܡܘ ܐܬܪܘ ܠܐ ܟܘܕܥܝ ܡܢ ܟܝܬܘ ܠܘ ܒܐܘܪܘܦܐ ܠܘ ܒܐܡܪܝܟܐ ܠܘ ܒܐܘܣܬܪܠܝܐ. ܡܐ ܚܠ ܚܕ ܟܘܡܝ ܗܪܟܐ ܡܠܟܘܬܘ ܝܘ، ܡܢ ܡܠܟܘܬܘ. ܐܘܢܘ ܦܐܫܢܘ 5، 30 ܫܢ̈ܐ ܒܐܘܪܘܦܐ، ܐܝ ܡܠܟܘܬܝܘ ܒܫܪܘܠܘ ܠܐ ܚܙܝܘܠܝ. ܝܥܢܝ ܐܝܕܐ ܢܘܫܐ ܚܙܝܘܠܗ ܥܝܫܐ ܒܐ ܡܓܡܘܠܝܬܘ، ܛܘܡ ܕܘܡܝ ܒܘ ܒܚܝܢܟ، ܐܘܢܝ ܡܠܟܘܬܝܘ ܠܐ ܚܙܝܘܠܝ. ܒܫܪܘܠܘ ܢܝ ܡܠܟܘܬܘ ܚܘܙܢܘ ܠܗ ܒܘ ܐܬܪܘ، ܝܘ ܒܘ ܐܬܪܢܘ ܡܢ ܕܒܥܝܢܐ ܟܝܬܘ ܝܥܢܝ. ܡܢ ܕܒܥܝܢܐ ܐܝ ܡܪܕܘܬܝܕܢ ܟܝܬ ܐܪܟܐ، ܘܠܫܢܝܕܢ ܟܝܬ ܐܪܟܐ، ܐܢ ܐܬܪܝܕܢ ܐܪܟܐ، ܐܥܝܬܘܬܝܕܢ ܐܪܟܐ، ܟܠ ܡܕܐ ܡܕܝܕܢ ܗܪܟܐ ܝܘ. ܕܘܒܝܢܘ ܡܬܠܘ ܟܬܘܝ ܠܝ ܚܒܪܘ ܒܐܠܡܢܝܐ ܕܓܠܒܐ ܫܘܓܠܝ ܘܝܢܐ ܥܡ ܚܕܘܕܐ، ܟܠ ܝܘܡܐ ܡܘܚܐ ܘܐ ܥܠ ܩܪܥܐ ܕܪܘܚܐ ܘܡܪܘܝ ܠܝ ܘܡܪܐ ܡܣܡ ܠܝ ܒܪܘܚܝ، ܐܝ ܕܪܒܘܢܘ ܠܟܘܠܝܢܘ 5-6 ܝܪ̈ܚܐ ܚܪ̈ܢܐ ܠܝ ܗܘܠ ܕܬܝܒܝ ܙܝܕܝ ܠܐܘܣܬܪܠܝܐ، ܟܘܚܡܢܘ ܟܘܬܝܢܘ ܠܐܠܡܢܝܐ، ܘܟܦܘܠܚܢܘ ܦܒܪܝܩܐ، ܘܗܬܝ ܡܪܐ ܙܠܐ ܘܡܒܗܕܠܐ ܝܘ. ܘܡܢܘ ܚܙܝܠܘܟ ܐܘܣܬܪܠܝܐ؟ ܐܘܡܪ ܠܘ. ܡܠܝ ܠܘ ܡܢܘ ܟܘܬܬܘܢܘ، ܐܙܝ ܥܝܫܢܘ 3 ܝܪ̈ܚܐ ܒܐܘܣܬܪܠܝܐ، ܘܫܐ ܐܘܣܬܪܠܝܐ ܠܘ ܚܙܝܘ ܠܝ ܒܫܪܘܠܘ. ܘܡܢܘ ܥܝܫܢܘ 3 ܝܪ̈ܚܐ ܬܡܘ، ܘܡܢܘ ܥܝܢ ܟܘܫܒܗ ܠܝ ܓܝܗܢܘ. ܘܡܪ ܚܕܘܒܐ ܠܐ ܒܘܟܡܬ ܘܡܢܘ ܝܡܐ ܒܫܪܘܠܘ. ܡܟܝܬܐ ܝܘܐ ܬܡܐ ܕܐ. ܗܝ ܐܣܬܘ ܡܢܘ ܚܪܟܐ ܚܕ ܐܠܡܢܝܐ، ܝܥܢܝ، ܬܡܐ ܕܚܪܢܘ ܕܝܠܘܢܘ ܝܠܝܬܐ ܝܘܐ. ܘܡܪ ܝܥܢܝ ܕܘܡܟܢܘ راحة، ܠܘ ܡܚܢܘ ܡܐ ܪܘܚܝ ܘܡܢܘ ܕܡܟ راحة، ܘܗܝܟ ܬܡܐ ܕܐ ܐܘܟܐ ܠܝܬܘ ܠܬܝܘ ܫܪܘܠܘ. ܝܥܢܝ ܚܘܪ، ܚܕ ܡܠܝ ܡܐ ܐܕܢܘ ܠܐܕܢܘ ܐܘܟܐ ܟܫܡܥ ܝܠܘ ܓܙܝܠ ܬܡܘ ܟܡܚܠܨܢܘ ܪܘܚܝ. ܐܙܘܟ ܠܐܘܣܬܪܠܝܐ ܐܣܬܐ مجبور ܐܙܘܟ ܦܠܚܬ ܫܘܓܠܐ ܕܦܒܪܝܩܐ ܗܘܠ ܕܩܘܕܪܬ معيشة ܕܪܘܚܘ. ܟܠܘܟ ܗܪܟܐ ܒܘܢܘ ܩܘܨܘ ܩܪܝܘ ܠܟܠ ܕܘܟܬܘ، ܓܙܘܠܘܟ ܠܡܠ ܬܡܘ. ܝܥܢܝ ܚܕ ܡܠܝ، ܠܘ ܟܠܘܙܡ ܦܠܬܝܢܐ ܒܬܪܐ ܕܡܐ ܕܘܢܢܝ، بالنسبة ܚܕ ܟܘܡܝ ܒܘ ܥܪܒܝ ܐܣܬܐ، ܕ2024، ܐܝܢ ܛܪܬܝ ܕܢܐ ܩܚܪܬܘ ܟܡܝܢܐ ܟܬܠܐ ܕܣܒܪܘ ܕܗܘܐ ܫܝܢܘ ܒܒܪܝܬܘ، ܒܩܡܝܬܘ، ܕܐܢܣܢܐ ܠܘ ܡܩܛܠ ܓܠܒܐ، ܕܐܢܣܢܐ ܠܘ ܡܘܝܬ ܓܠܒܐ، ܘܢܘܫܐ ܕܠܘ ܡܚܢܩ ܢܐ ܩܚܪܬܘ، ܒܝܡܐ ܡܫܚܠܦܐ ܠܓܢ ܕܢܦܩܝ ܡܝ ܕܘܟܬܬܐ ܘܕܡܝ ܓܙܢܘ ܡܚܠܨܝܢܐ ܪܘܚܝܢܐ، ܘܢܛܪܬܘ ܗܠܒܬ ܠܘ ܡܘܥܐ ܡܝܕܢ ܐܣܬܐ ܚܕ ܡܠܝ، ܒܓܘܐ ܕܘ ܡܡܠܘ ܐܣܬܐ، ܕܐܘܒܐ ܦܘܬܐ ܠܘ ܐܬܪܘ ܣܝܡܝܢܐ ܠܫܬܘ 2024، ܕܥܘܪܘ ܙܬܪ ܡܐ 23، ܕܥܘܪܘ ܠܘ ܐܬܪܘ، ܘܥܡܪܐ ܕܒܘ ܐܬܪܘ، ܘܬܪܡܝܘܬܘ ܕܘ ܡܘܡܘܢܘ ܕܡܝܣܡ ܒܘ ܐܬܪܘ، ܗܡ ܠܓܢ ܠܘ ܥܡܝܕܢ ܕܟܬܝܘ ܗܪܟܐ ܕܡܘܝܬ moral ܙܬܪ، ܘܠܝ ܥܠܝܡܘܬܝܕܢ ܕܟܬܝܘ ܒܐܘܪܘܦܐ ܝܢܐ ܩܐ ܕܘܬܢ، ܕܚܘܙܢ ܟܠܗ ܥܡܪ ܕܘܟܘܬܐ، ܘܗܘܝ ܡܕܘܢܐ ܡܫܚܠܦܐ ܗܪܟܐ ܠܓܢ ܠܘ ܝܬܪܘܢܬܐ، ܐܝܢ ܛܪܬܝܕܝ ܗܬܝ ܝܘ. ܬܘܕܝ ܣܓܝ. ܐܫܘ ܘܠܝܕܝ ܬܝܡܝ ܡܝܩܪܘ ܓܘܪܓ، ܕܗܘܐ ܠܘܟ ܡܕܐ ܚܪܘܝܘ ܕܒܥܐ ܕܡܬ. ܬܘܕܝ ܣܓܝ، ܡܕܐ ܚܪܘܝܘ ܕܘܡܢܘ، ܡܬܝܩܢܘ ܢܐ ܩܚܪܬܘ ܒܝܫܬܬܝ ܠܘܟ ܣܝܡܝܢܐ ܬܚܪܙܬܘ ܥܡܟ، ܘܟܝܬ ܒܩܡܘܬܝܢܐ ܐܘ ܥܐܕܘ ܘܪܫܐ ܕܝܫܬܘ. ܟܘܡܢܘ ܠܘ ܥܡܝܕܢ ܕܟܬܝܘ ܒܘ ܐܬܪܘ ܘܠܪܘܐ ܠܡܘ ܐܬܪܘ، ܠܐ ܦܛܪܝܪܟܐ ܕܥܕܬܘܬܝܕܢ، ܠܐ ܚܣܝܘ ܡܥܠܝܘ، ܠܘ ܩܠܝܪܘܣ ܕܥܕܬܘܬܝܕܢ ܟܠܗ، ܢܩܕ ܟܘܡܢܐ ܥܕܬܘܬܐ ܟܘܕܐ ܕܟܡܘ ܥܕܬܘܬܐ ܟܬܠܢ ܟܠܗ ܟܘܡܢܘ. ܘܠܐ ܟܘܗܢܐ ܘܠܘ ܥܡܝܕܢ ܕܟܬܝܘ ܒܘ ܐܬܪܘ ܒܢ ܐܬܪܘܬܐ ܕܝ ܓܘܠܘܬܘ، ܥܐܕܘ ܕܡܘܠܘܕܘ ܕܡܘܪܢ ܝܫܘܥ ܡܫܝܚܘ ܘܪܫܐ ܕܫܬܘ، ܗܘܢ ܒܪܝܟܐ ܠܟܠܝܗܝ، ܘܟܬܠܢ ܣܒܪܘ ܚܕ ܡܠܝ 2024 ܕܗܘܝܘ ܫܬܘ ܡܠܝܬܘ ܫܝܢܘ ܘܚܘܒܘ ܘܦܨܝܚܘܬܘ ܘܕܥܘܪܘ ܕܘ ܐܬܪܘ ܠܓܢ ܠܘ ܥܡܝܕܢ ܘܐܠܟܘܣܬܐ، ܐܠܟ ܘܠܐ ܚܒܪܘܢܐ ܕܟܘ ܦܠܚܝܬܘ ܥܡ ܚܕܘܕܐ، ܐܠܟܘܣܬܐ ܟܘܡܢܘܟܘ ܥܐܕܘ ܒܪܝܟܘ ܘܫܬܘ ܒܪܝܟܬܘ ܘܬܘܕܝ ܣܓܝ. ܬܘܕܝ ܣܓܝ ܐܠܘܟܣܬܐ ܓܠܒܐ ܠܘ ܣܘܘܕܘ ܒܣܝܡܢܘ، ܘܐܚܢܣܬܢܐ ܟܘܒܘܥܝܢܐ ܠܘܟ ܥܐܕܘ ܒܪܝܟܘ ܘܫܬܘ ܒܪܝܟܬܘ، ܘܡܕܐ ܕܛܠܒ ܠܘܟ ܟܠܗ ܘܢܣܬܢܐ ܟܘܛܠܒܠܗ ܡܐ ܠܒܝ ܟܠܗ، ܘܟܡܘܢ ܘܢܣܬܢܐ ܠܘ ܥܡܝܕܢ ܟܠܗ ܥܐܕܘ ܒܪܝܟܘ ܘܫܬܘ ܒܪܝܟܬܘ، ܟܒܘܥܝܢܐ ܡܢ ܡܘܪܝܘ ܕܗܘܐ ܫܝܢܘ ܘܫܠܘܡܘ ܒܒܪܝܬܘ ܟܠܗ، ܐܠܘ ܐܢܘܫܘܬܘ ܕܒܪܝܬܘ ܟܠܗ ܟܬܝ ܥܕܐ ܟܘܠܘܙܡ ܠܗ ܫܝܢܘ، ܘܒܚܘܒܘ ܕܥܝܫܝܢܐ ܥܡ ܚܕܘܕܐ ܬܝܡܝ ܐܩ ܪܘܒܢܝ ܐܩ ܩܛܠܢܝ ܡܝ ܒܪܝܬܬܐ. ܬܘܕܝ ܣܓܝ ܓܠܒܐ ܡܝܩܪܘ ܓܘܪܓ، ܚܙܘܝܐ ܪܚܝܡܐ ܬܘܕܝ ܐܠܘܟ ܓܠܒܐ ܕܦܝܫܝܬܘ ܥܡܝܢܐ ܗܘܠ ܠܥܕܘ ܘܕܡܦܪܟܚܘ ܐܝ ܬܚܪܙܬܘ. ܐܝܕܐ ܟܘܚܘܙܝܬܘ ܐܝܙܒܘܬܘ ܕܝ ܬܚܪܙܬܘ ܐܘܠܨܝܬܘܝܘ، ܟܡܬܝܩܢܘܢܘ ܐܘܠܨܝܬܘܝܘ ܠܟܠ ܚܣܪܝܘܝܘ ܛܘܪܥܒܕܝܢܘܝܘ. ܐܦܠܓܘ ܐܝ ܬܚܪܙܬܘ ܥܡ ܚܒܪܘܢܬܟܘ، ܥܡ ܢܘܫܐ ܕܟܘܕܥܝܬܘ، ܘܐܝܕܐ ܗܫܠܒܝܬܘ ܐܒܘܢܝܪܢ ܗܕܘܡܐ ܠܘ ܟܢܠܝܕܢ ܕܘ YouTube ܐܘ ܠܬܪܝ ܟܢܠܝܕܢ، ܦܠܩܐ ܡܚܝܐ ܘܟܠ ܡܕܐ ܒܚܝܐ، ܕܘܫܘ ܐܙܪܥ ܠܘ ܕܘ ܐܒܘܢܝܪܢ، ܚܙܘܝܐ ܪܚܝܡܐ ܠܬܝܘ ܒܙܘܙܐ، ܗܢܝ ܟܠ ܡܕܐ ܒܠܫ ܝܢܐ ܩܕ ܟܡܝܢܐ ܗܕܘܡܘܬܘ، ܒܠܟܐ ܢܘܫܐ ܟܡܦܬܟܪܝ ܟܠܘܙܡ ܕܘܒܝܢܐ ܙܘܙܐ، ܠܬܝܘ ܒܙܘܙܐ، ܒܠܫ ܝܘ، ܘܕܘܫܘ ܐܙܪܥ ܠܘ ܕܘ ܙܓܘ، ܐܘ ܘܠ ܢܘܚܬܝ ܐ ܒܝܕܝܘܝܕܢ ܕܢܦܩܝ ܓܒܝܟܘ. ܬܘܕܝ ܣܓܝ ܠܟܠܝܟܘ، ܟܘܒܥܝܢܟܘ ܝܘܡܘܬܘ ܒܣܝܡܐ، ܚܠܡܘܢܘ ܛܘܒܘ، ܗܘܠ ܒܝܕܝܘ ܚܪܢܐ ܕܚܘܙܝܢܐ ܚܕܘܕܐ، ܦܘܫܘܢ ܒܫܠܘܡܘ.